အားလုံးပဲမင်္ဂလာပါရှင်။ Opera Drama Channel ကနေပြန်လည်ကြိုဆိုလိုက်ပါရစေ။ဒီနေ့မှာတော့ပရိသတ်တွေအတွက်ဝိတုဇဉ်ညွန်တရုပ်ပေါ်ဆွေမင်းဒနုဖြူရဲ့ညရာစာတွတ်ပြီးကျွန်ုပ်နဲ့အားနွဲ့သူပါကွဲဆိုတဲ့ဇလန်းလေးကိုတင်ဆက်ပေးသွားမှာဖြစ်ပါရစေ။ညကကျွန်တော်အိမ်မက်တစ်ခုမြင်မှတ်မိတယ်။၎င်းမှာကျွန်တော်နဲ့မသိမြင်တို့ရဲ့အိမ်ရာထဲမှာမွေးကင်းစာကလေးငယ်တူရောက်ရှိနေခြင်းဖြစ်ပါရစေ။အိမ်မက်ထဲမှာကျွန်တော်လည်းဝမ်းတန်အားရမသိမြင်ကိုနှိုးပြတယ်လို့ဆိုတယ်။မသိမြင်မသိမြင်ထပါအောင်ကဒီမှာကြည့်ပါအောင်မသိမြင်ဟာကလေးငယ်ကိုမြင်တော့လဲဝမ်းသာမဆုံးတော့ဘူးဟာဒါကျုပ်တို့ကလေးပေါ့နော်ကတွတ်ပြီကျုပ်တို့ကလေးနော်ဟုတ်ပါဟုတ်ပါကလေးငယ်ဘဲပုံဘလို့ရောက်လာမှမသိပေမဲ့ဒီကလေးဟာကျွန်ုပ်တို့ရှင်သွေးမှန်စိတ်တဲကနေခံစားမိနေတယ်ဟာလူဖြစ်ပြီကွာလူဖြစ်ပြီတွတ်ပြီမင်းလူဖြစ်ပြီကွာကတွတ်ပြီကြည့်ပါအောင်တော့သမီးလေးအဲ့နေပုံကချစ်စရာလေးနော်မင်းနဲ့ကွယ်ဘင်းနဲ့သမီးလေးရမှာလဲသားလေးပါကွယ်မော်ဆိုးကြော်ကြီးချီရကိုနင်းမဲ့သားလေးပါကွာသားလေးအိုးတော်သားလေးမဟုတ်ပါဘူးရှင်သမီးလေးသမီးလေးမဟုတ်တာကွာသားလေးကွာသားလေးကဲမင်းမယုံရင်ဟောဒီမှာကြည့်လင်မယားနဲ့ရောက်အငင်းခေါ်အဖြေညိရန်ကလေးနှစ်ကိုဖြေရန်လက်လင်းလိုက်စမှာပဲကျွန်ုပ်ကအိမ်ရမှာနူးလာခဲ့တယ်ဟင်ငါအိမ်မက်မနေရပါလားသားသမီးကဘလောက်ဝေးတယ်မသိဘူးအိမ်မက်ထဲမှာရှားတဲ့ရှင်သွေးငယ်ကိုပဲယောက်ျားလေးလားမိန်းကလေးလားမတိလိုက်ရတဲ့အဖြစ်စိုးလီစွာခံစားရပါပြီကွယ်အိမ်မက်ထဲမှာကလေးငယ်ကိုတွတ်တွတ်ချင်းကြည့်လင်သားလေးလားသမီးလေးလားသိနိုင်ပြီလေဦးမယ်ဟောရွှေပန်းလေးငေါတောက်နဲ့သားလေးပါရဲ့ဗျာသားလေးပါရဲ့ယခုတော့ဒင်းနဲ့ငင်းခုန်နေလို့မတိရလေချင်းလို့မစီမဆိုင်သေးမြင်ကိုဒေါပွားမိချေသေးတယ်အိမ်မက်ထဲမှာတော့လင်းနဲ့ငင်းခုန်လှုပ်ချင်တယ်မိမဟောမချစ်မရဲဖြစ်ရတဲ့အိမ်မက်ကြောင့်ရှင်ထဲမှာလုံးချီချီဖြစ်ရတဲ့မနက်ခင်းပင်ဖြစ်ပါတယ်။ဆက်တော့မျက်နှာမတမယာနဲ့ဘာဖြစ်လို့လဲ။ဘာမှမဖြစ်ပါဘူးကွာ။ဘိုက်ကလေးအမေကိုပြီးစလွယ်ဖြစ်လိုက်ပြီးကျွန်ုပ်လည်းရင်ွေးချက်တစ်ခွက်ကိုငှက်လိုက်စင်။ကတက်ပြီရဲ့ဒီမှာရှင်းအတွက်စားတဲ့ဆောင်ရန်ကုန်ကားတဲ့အရာတကြီးသားဝါစိန်နဲ့လမ်းမှာတွေ့လို့ကျမတခါတည်းယူလာခဲ့ရော့ရော့။အော်ဥစိန်ညွန့်တို့စီးရပဲကွာ။ဥစိန်ညွန့်နဲ့ကျွန်ုပ်တို့တော့အဆက်အသွယ်ပြတ်နေတာတော်တော်ကြာပေါ့နော်မြင်။ကဲပါဖတ်စမ်းပါအောင်ဘာရီများရေးထားရလဲစာထဲမှာတော့တိုင်ပင်စရာနဲ့အကူညီတောင်းစရာလေးရှိလို့ရန်ကုန်ကိုလာနိုင်လာစီကြမှာတဲ့ကုန်ကြစီအလုံးကိုတောင်းဝယူပါမယ်တဲ့ဘယ်နဲ့လဲမြင်သွားမလားအကူညီတောင်းတာဆိုတော့လေမဖြစ်မနေသွားတင်တာပေါ့လေပြီးတော့ကုန်ကြစီကိုတောင်းယူမယ်ဆိုတော့ပို့သွားတင်တာပေါ့တော့ဟုတ်ကူလားဒါဆိုမင်းလည်းလိုက်ခဲ့လေကွယ်ရန်ကုန်မရောက်တာကြာပြီမို့လားမြင်ရဲ့မလိုက်တော့ပါဘူးတော့ရှင်နဲ့ဘိုက်ကလေးသာသွားလိုက်တော့ဒီမှာကကျွေးလေးမိလေးတောင်းမှုကိစ္စရှိသေးရဲ့အေးအေးဒါဆိုလဲတို့ပဲသွားလိုက်တော့မယ်တို့မလဲတနေ့တနေ့အိမ်နဲ့ရိုးမနဲ့ပဲအချိန်ကုန်နေတာနှစ်တောင်မနေတော့ဘူးနော်ဘိုက်ကလေးဟုတ်ပါအိမ်တွင်းအောင်းနေရကနေအခုလိုခီးထွက်လာရတာစိတ်ထဲကိုလန်းဆန်းပေါ်ပါသွားတာပဲနော်ဘိုက်ကလေးစူမဲပူမဲမိမမပါလာတာကြောင့်လဲပူပေါ်ပါနေရမဟုတ်လားဆရာတော်ရဲ့မင်းကလေကွာဟုတ်တာတွေပြောနေပြန်ပြီရန်ကုန်မြို့တော်ကြီးကိုခြေချခဲ့ပါပြီ။ဥစိန်ညွန့်ကိုပေးမဲ့လက်ဆောင်ရွာထွက်ပစ္စည်းတွေကိုတကောက်တောင်းထဲထည့်ပြီးတော့ဘိုက်ကလေးကထမ်းလာတယ်။ဆက်တော့ဥစိန်ညွန့်လိပ်စာပါတယ်နော်။ပါပါရဲကွာလွေထဲမှာတည်တည်ကြကြထည့်လာပါတယ်။လိုင်းကမစည်းတက်ပေမဲ့မြို့ကြီးအတော်လဲနေပြီမို့အချိန်တန်လင်ကကကားငါးစီပြီးတော့ဥစိန်ညွန့်တို့အိမ်ကိုသွားနိုင်တယ်ဖြစ်တော့ကျွန်တို့တို့ဆရာတပည့်လည်းမြို့ရဲဟိုတီရှောင်းရင်းနဲ့လမ်းတလားနေမိကြပါတယ်။အရန်တူတက်အဲ့လေတူတက်နေရပဲနော်ဆရာတော်ဟုတ်ပါဟုတ်ပါဘိုက်ကလေးရဲ့ရန်ကုန်မြို့ကြီးကတော့အမြဲတမ်းပြောင်းလဲတူတက်နေတော့တာပဲနော်ဟုတ်ပါဆရာတော်ရဲ့ကိုတကောက်ရောက်တုန်းကနေဘာဆိုဘာမှမဆိုင်တော့ဘူးဟုတ်ပါကွာတို့မှတနေ့ရုံးမာတဲ့အချိန်ကုန်ပြီးဘာမှမပြောင်းလဲတာမြို့တော်ရန်ကုန်ပြောင်းလဲချက်ကတော့တကယ့်ကိုမှတ်မှတ်မိနိုင်အောင်ပါပဲကျွန်တော်တို့ကသာရန်ကုန်မြို့ကြီးကိုမှတ်မှတ်မိတယ်ရန်ကုန်မြို့ကြီးကတော့ကျွန်တော်တို့ကိုမှတ်မိမှာပါဗျာဟေ့ဘာဖြစ်လို့လဲ။အော်ဆရာတော်စဉ်းစားကြည့်လေ။နှစ်တွေကြာလာတာနဲ့အမျှရန်ကုန်မြို့ကြီးကလည်းမမမိနိုင်လောက်အောင်ဖြစ်လာတယ်မဟုတ်လား။အေးလေ။ဒါပေမဲ့ကျွန်တော်တို့နှစ်ယောက်ကတော့နှစ်တွေဘလောက်ကြာကြာမမမြင်ရဲ့ကျေးဇူးနဲ့ဓာဝက်ပိုင်းဒီပုံစံပဲဆိုတော့ရန်ကုန်မြို့ကမမမိနိုင်တာပေါ့ဗျာ။ဟုတ်ဘူးလား။ဟုတ်ပါကွာ။ဟုတ်ပါ။ကဲဆရာတော်ရေ။ဟိုတယ်ဒီချနဲ့တကောက်တောင်းကအစရေတောင်ထွက်နေပြီ။အစရေပြန်ထိုးထည့်လိုက်အောင်မယ်ခဏနေအောင်နော်။ထားလိုက်ပါကွာတို့ကကကငှားစီမှာပဲဟာလူတို့စီးစရာမရှိပါဘူးဒ
不老实，白啥拉皮瓜，顽皮咋样？他说你来锻炼，就弄来山里呗。这个阿道上，你妈很亚美，来拍耶，这有啥呢？这有啥？学英语，拍克里巴啥么嘞？谁都在家的啥吧？来来来，估计有第三句吧？这妈来送亚人里第五句吧？所以么这，所以么这，看你那的，谁看明早？这弄嘛白山乌鸦么么的骗你去玩儿？哪里估计嘿？拉巴说，你妈弄三个阿皮巴阿个第五句吧？我路那个来呀讲喽。第六三枚文样刚弄，便来他们那边闭口的待机，见到中那乌大妈相对相当，吹便的神。叔叔，让记录提过来，提过来。靠在那头，留的要干，见到都是那边那乌，都乌家妈甩头多些呀。托卡妈为见到都来带出来呢，接住几把被忙门去打耶。阿的路都有变来嘞，杀到三点嘛，杀到也是没办到路。这能做嘞，一边我边穿眼镜来边骂人。特别买条路个阿穿么看没？这能做也不看我天天手干疲劳，三到三的苦对我随口端骂人。啊？不路嘞哈？疲劳是为路的龙水个小道，路过疲惫太水疲劳，三亚几路爬山么嘞？得有啥阿公下骂人？哎，对路，明明路过过年都买路接触的没骂人，阿古罗来报答收你嘞，谁得你嘛拉对你阿没？他哭了个，他问路说啥没有？偷偷也阿表母哥们的在北面，表内路出蛮好不？他大伯来西面也站嘞，奥德在那边马来下班了哩。见到如果靠水转那边边，阿大妹伢听喏，啊，谁家娃谁阿基也老别话没？嘿，谁靠水转那边？阿大妹伢多一摇一，靠水转嘛，他先见到来八文钱我先我接嘞，三个人家阿多文在那路，十文伢我隔里也查查下嘞。路里阿些文言文，三个路边的路边那位，见到都那个脸是白马，看没到把啥会上台的，明个里那五个脚背坦白了，都吐你家嘞。嘿，多一摇一脚的位，哎嘞，家在脚的位。第六那么家没靠在脚里要拉路，见到都来啥啥呢？看不破人，路家把人嘞。啥到比路危险呢？看马耍马太东山老司机你俩过对呀嘞？比地靠着点么对面的八零片，啥比当然。别按脱离么拉么表达不？牛皮是一个叫克曼丽丽吧啦。我身边闹太阳变美美，白克里个么老罗只能来多几呀。吹水里变美，咚咚隐隐变那样对呀喽。他哩把变那样嘞，吼吼！白克里个只能没有么皮外呢，只靠当我打，那牛皮么对么打，用变罗进来呀。只能面龙表来么看来喏，只靠当么脱离的，阿啥的啥个？明个里的物业登把一条赛文年好吧啦？哈，是呀着，不露露么嘞？不知道，啥哪位？好八卦，真真笨笨嘛屁呀嘞喽！这都弄那乌马吹变的妹妹，这怕明个里瑞干扰，阿啥么变阿些么变喽？这弄嘛弄上安安定呀嘞？谢谢你，妈比罗没看你有啦。正来嘛，第六给三秒正弄完了，下脚一刷脚，哦，当年骗来没骗钱，嘿。白克里卡不随便点把我东内透露是吧啦？嘿，谁点垃圾啦？好吧，兄弟来帮着。表妹对妈来看么保卫啊？俺娘也表看伢们一边，自己推动妈来得生伢来没？老太那个面罩么他昂那个吧，推动可别来没么他？么多的啥吧呀？阿古罗这边明个里伢来，帮咱们别的路，只能来别西高里还表表，你给他查起来的。嗯，这个啥问题嘞？为哪嘛得道理问你呀喂？不露露呀嘛么嘞？表露来么撇步？当我甩头样嘞，是为呢都得马家当下伢你要偷看喂？谁还多不露露么嘞？不是嘞，先别别说了，家境实在呢那么高，阿姑让三兄阿面上头呢喂？哎哇，真弄真呢娃嘞？哎好呗，真弄真呀呗，真弄只不个乖呗没？明个嘞，古龙嘞乖呗了，没得么大闹劲？好好个，吹地吹爆对呢，白克里古吉阿拉家。山都那面砖我要不要？彭山那站票你在高曼都那边都你玩儿？啊，前面有八块奶奶，吹着地脚，但家就在边闹。山伢都耶，没伢不别老打我老婆。他说那边要偷鸡娃啦，山边边没有，都卡位都被深山山深山山。给后边的老妹，明个阿三哥的车开车，真的当初人呢，真能敢当我甩马来没？明个阿谁呢？阿三哥来得甩头来，都不跑啦。好比的婆宝贝，给他说啥没？真的懂。嗨，
ကျွန်တော်တို့မျှော်မှန်းထားသလိုတကောက်တောင်းရဲ့အစကထွက်လာပါတယ်။ဒါပေမဲ့အစနဲ့ညီကမင်းကလေးရဲ့ထမင်ပြော့အီမှလည်းဖြီးကနေညီကပြေးသွားပါတော့တယ်။ဟင်?ရှင်တို့ဘာလုပ်တာလဲ?စပွဲကိုဝုန်းကနေထုတ်ပြီးကလေးနှစ်ဦးကကျွန်တော်တို့ဘက်ကိုလှည့်လိုက်ရ။ဟင်?မင်းမရှာရပဲ။ဒါဘာလုပ်တာလဲလို့မင်းနေရလေ။ထိုကာမပင်တကောက်တောင်းစာထိုးမိခြင်းကိုဒီကလေးမတွေအဲ့ဒီမင်းမရှာတွေကဘာကြောင့်မတိရတာကိုရိပ်စားမိရောလဲ။သူတို့ကအခုခံတွေကိုအစကဝင်နေလို့မသိတာ哦ဒါကြောင့်လဲတော်တော်နဲ့ပြန်နှုတ်မရတာ哦ထူးဆန်းပါပဲကွယ်ကျွန်တော်လဲအခုမှသဘောပေါက်ကမအောင်နိုင်တော့လို့ပြောမိချေရအောင်မဲအောင်မဲကတုံးကပြီတီတီနဲ့လူကိုဗမတ်လို့လဲလူကိုဘလို့အမျိုးအစားအောင်မင်းနေလဲ HIV ရဲ့နော်အဲ့လေရူစီမမရဲ့နော်လာမဆန်းနဲ့မောသွားမယ်ကတုံးအဟာအဲ့ဒီသဘောမဟုတ်ပါဘူးမောင်ရင်ရဲ့ဘာမောင်ရင်လဲဘာမောင်ရင်လဲသူများကိုအဲဟိုရူစီရဲ့တကယ်ကိုမတော်တဆဖြစ်မိတာပါကွယ်။ဖះစုပရစီရဲ့ကျွန်တို့ဆရာတပည့်ရိုစီမမဆိုသူကြီးကိုရှာထွက်မတက်အောင်တောင်းပန်နေစဉ်တခြားတယောက်မှဖုန်းနဲ့ကျွန်တို့နားမလည်တော့ဘာသာစကားနဲ့ပြောဆိုနေအောင်တွေ့ရတယ်။ဟယ်လိုအချော်တကယ်ဒီမှာလေလူတွေကလည်းမြောက်ပွဲကြည့်ရတယ်လို့ဝိုင်းအောင်ပြီးတော့ကြိရှုရီမုန်းနေကြတယ်။ကျွန်တို့မှရှက်လွန်းလို့မရက်ကပင်တင်လှတယ်။ဘိုက်ကလေးရဲ့အခြေအနေမကောင်းပြေးပေါက်ရှာတာဟုတ်ဟုတ်ကဲ့ရူစီလာပြီးဟေ့လာပြီစင်တီယာနဲ့နှင်းပွင့်ကလျာနုနုဖတ်တို့လာကြပြီကျွန်တို့ပြေးပေါက်ရှာနေစဲမှာပင်နောက်ထပ်မိမရှာတွေစိုင်းလေးကိုဝင်လာတယ်ဟိုတယောက်ဖုန်းဆက်ခေါ်လိုက်ရရှိပါတယ်ဟဲ့ရူစီဘာဖြစ်နေရလဲဖေယားဖေယားဖင်ကိုဒုံးနဲ့ထိုးတဲ့နှာဘူးနှစ်ကောင်မိထားလို့သူတို့လားငါနော်နမေတော့ပြက်ပါပဲကျွန်တို့လိုနိုင်ငံကျော်မော်ဆိုးကြီးတယောက်ကိုနှာဘူးလို့အပြောခံလိုက်ရတဲ့အတွက်ဒေါသထွက်မိတယ်ဟဲ့ငါတို့နာဘူးမဟုတ်ဘူးကွာမယုံရင်ကြုံတိုင်းရွာကိုလိုက်ခဲ့ကြုံတိုင်းသားကွာဩဟဲကြုံတိုင်းသားလေလားဒါဆိုအခုကြုံလို့တိုင်းကြည့်တာပေါ့နော်ဟုတ်လားတောသားလေးတွေဆိုတော့အရှိုင်းလေးတွေပေါ့နော်ဒါဆိုသူများအကြိုက်ပေါ့ဘိုက်ကလေးကလည်းရိုးစိုးတလောက်ဒေါသလည်းကြီးပါဟဲ့မုန်းစရာချင်းဟုတ်ပါဟုတ်ပါဟဲဒီတယောက်ကပန့်ကီကလေးနဲ့ချစ်စရာပုတိုလေးဟဲ့ကြောင်တတိုင်းလက်မှာကြော့တငယ်ဆင်းမိတယ်လို့ကျွန်တို့တို့ကိုစိတ်ကြိုက်ပြောဆိုသဘောတွေ့နေကြတဲ့ဘုံမဟုတ်ပမဟုတ်တွေကိုနရင်ရိုက်ကဖနှောင်းနဲ့ပေါချခြင်းစိတ်ပေါ်လာပြီမဲ့လေအလုံးလားအပြားလားဟဲ့လုံပြားကြည့်ပါတော့ကျွန်တော်တို့ဘက်ကမှားနေတာကတကြောင်လူတွေဝိုင်းအောင်ကြည့်ရှုနေကြလို့ရှက်လွန်းလာတာကတကြောင်တို့ကြောင့်ဒေါသကိုပြော့မှန်ကိုလျှော့ပြီးကျွန်တော်တို့မှာအလံဖြူတင်ရတော့တယ်အဖြစ်ကဒီလိုပါကလေးမတို့ရဲ့ဗဇက်အမြုပ်ထွက်မတက်ကျွန်တော်အနုအညွတ်ရှင်းပြတောင်းပန်ချင်လို့မှာမမများကကျွန်ုပ်တို့အပြစ်မှပေးသနာခွင့်လွှတ်တော်မူပါရယ်အင်းပေါ့လေဒီလိုဆိုတော့လေရိုစီမမကခွင့်လွှတ်ပေးရမှာပေါ့ကြည်ကျေးဇူးပါပဲကွယ်ဒါဆိုရင်လဲဟိုကျွန်ုပ်တို့တော့ခွင့်ပြုပါအောင်နော်နော်အိုးဒီတိုင်းတော့မလို့လားဖလိုက်ကလေးပါလေပေးသွားအောင်လေတတဘိုင်းနောက်တွေ့လေတိုင်းတော့အဲအဲလေကြုံရင်တိုင်းနဲ့ကြုံတိုင်းလေးတွေတတချဲတွေရိုးရှူတွေပေါ့ငါနော်ကျွန်ုပ်နဲ့ဘိုင်းကလေးမှာရုံးမထဲမှာတာရဲကြီးတွေလက်မလွမြောက်လာလို့ဝမ်းတန်ရှာတဲ့အပျော်မျိုးထက်ဆယ်စလွန်ခဲ့တဲ့ခံစားမှုမျိုးဖြင့်ရည်တံတွေကိုကြောခိုင်းပြီးတော့ထိုနေရာမှာကောက်ကုံထွက်မိတော့ပါတော့တယ်ဒီနေ့ကံမကောင်းပါလားဒီလိုနဲ့ကျွန်တော်တို့လည်းကက်ကကျေးဇူးဖြင့်ဦးစိန်ညွန့်တို့အိမ်ကိုချောမွေ့စွာနဲ့ရောက်ရှိခဲ့ပါတယ်ဟာဥတုပ်ပြီးတော့လာပြို့လာလာကျွန်တော်ဖြင့်စာသာရေးလိုက်ရတယ်လာမလာကြပါမလားလို့စိတ်ကတထင်ထင်ရဲ့မဟုတ်တာဦးစိန်ညွန့်ရဲ့ကိုမိတ်ဆွေကအခက်ခဲရှိလို့အကြောင်းကြားတဲ့ဥစ္စာမဖြစ်မနေလာရမှာပေါ့ဗျာ။သမီးကြီးရေဒီမှာဥတွက်ပြီးတော့အတွက်အေးလုတ်ခဲ့ပါအောင်ဟဲ့။ဟုတ်ကဲ့ဖေဖေ။ဒေါ်သိမြင့်ရောနေကောင်းရင်လားဗျ။ကောင်းပါဗျာကောင်းပါ။ဒါနဲ့ကလေးတွေရောမမြင်ပါလား။ရှိပါတယ်ရှိပါတယ်။ဥစိန်ညွန့်တို့လင်းများမှာသမီးသုံးယောက်နဲ့အငယ်ဆုံးယောက်ျားလေးတယောက်စုစုပေါင်း၄ယောက်ရှိမှန်းကျွန်ုပ်သိတယ်။ရခင်နှစ်တွေကကျွန်ုပ်တို့ရန်ကုန်ရောက်စဉ်ကသမီးသုံးယောက်ကိုသာတွေ့ပြီးတော့တားငယ်ဆုံးမှာတော့သူ့အတော်ရီနဲ့တွားနေတယ်လို့ဆိုလို့မမြင်ဘူးခဲ့ပါဘူး။ဦးစိန်ညုံအသားဖြစ်ဖြစ်အရက်ထဏောင်မမောင်းနဲ့ခန့်ညားသူဖြစ်တယ်လို့သူဇနီးဒေါ်နုနုမှလည်းနမင်းနဲ့လိုက်အောင်ချောမောသူဖြစ်လို့ကလေးတွေအားလုံးကလည်းဖြူဖြူချောချောများပင်ဖြစ်ပါတယ်။ဦးကြည့်တို့နဲ့ကိုပိုက်ကလေးအေးအေးသုံးဆောင်ချပါအောင်။အေးအေးကျွန်တို့တို့လည်းအေးအေးတောင်းရင်စကားကောင်းနေကြစေ။ခြံထဲကိုကားတစီဝင်လာပြီးတော့ဧည့်သည်တွေဆင်းလာကြပါတော့တယ်။ညွညွရေညွညွအန်ကေညွညွရှိလာရင်ခေါ်တဲ့မင်းတပ်များနဲ့အတူအိမ်ထဲဝင်လာသူတွေကိုမြင်လိုက်ရတဲ့ခဏကျွန်ုပ်တို့မှအေးအေးပင်သိမတတ်ဖြစ်ရတော့တယ်။ဟိုက်
ရူစီမမရပါလားဟဲဂျုံနိုင်မယ်ဂျုံနိုင်သားရပါလားဟဲ့ဒီနေရာထိရေဆက်လာဆောင်နေတဲ့ရူစီမမရအဖွဲ့ကိုကြည့်ရင်ကျွန်တော်တို့မှာခြေမကင်မီလက်မကင်မီဖြစ်နေရတယ်ဩရူစီတို့ပါလားညွညွရဲ့ဒီမှာရူစီတို့ရောက်နေတယ်ဟဲ့ဟုတ်ကဲ့လာပါပြီမမချေအတန်နဲ့အတူခန်းတွင်းမှထွက်လာသူကမင်းမချောချောလာတဲ့မင်းမရှာတူဟိုက်ဒီမှာလဲတချောက်ရှိနေတာဩရူစီတို့လားဒုအခန်းထဲကိုသွားကြမယ်ဒီမှာကဧည့်သည်တွေနဲ့အမေနော်သူတို့ကဒုတွေအတွက်တော့ဧည့်သည်မဟုတ်ပါဘူးမိဟောင်းဆွေဟောင်းနေပါညွညွရဲ့ရူစီတို့ကဖေဖေဧည့်သည်တွေနဲ့တည်တယ်တည်တာထက်တောင်လွန်သေးတယ်အခန်းထဲကျမှပြောပြမယ်တိတ်ရီရတာညွညွရဲ့တခွီခွီတခိခိနဲ့အခန်းထဲဝင်သွားကြတဲ့မင်းမရှာတတိုက်ကိုတန်တော်နဲ့ကြည့်နေမိတဲ့ကျွန်တော်ကကျွန်တော်ဥတုပ်ပြီးတော့အကူကြီးတောင်းမယ်ဆိုတာအဲ့ဒီကိစ္စပဲခမညာဘလို့ပြောရရင်တော့ရှက်စရာပါဗျာအဲ့ဒီအုပ်စုတွေကညွညွဆိုတာကျွန်တော်ရဲ့သားအငယ်ဆုံးမောင်ကျော်ညွတ်မှာပဲဗျာညွညွဆိုတာဦးစိန်ညွတ်ရဲ့သားအငယ်ဆုံးဟုတ်တယ်ဥတုပ်ပြီးတော့သိတဲ့အတိုင်းသူမွေးပြီးတော့ဘာမှမကြောက်ကျွန်တော်မိမလေးဆုံးသွားခဲ့တယ်လေအထွေးဆုံးလေးလေးဖြစ်မိတဆိုးလေးလေးဖြစ်လို့ကျွန်တော်ကိုယ်တိုင်အလိုလိုက်ထားမိတာအခုလိုတွေဖြစ်ကုန်တော့တာပဲကျွန်တော်ကလည်းကိုယ်လုံငန်းနဲ့ကိုဆိုတော့သူ့ကိုတိတ်ကယူမဆိုင်နိုင်အောင်အဲ့တော့သူ့အတော်တွေနဲ့အနေများတာပေါ့ဗျာကျွန်တော်ကိုစားသူ့ကိုစောက်ရှောက်ပြီးခဲ့လို့သူ့အတော်တွေကိုတော့ကျေးဇူးတော်တင်ပါတယ်ဒါပေမဲ့အခုလိုဖြစ်သွားရတာသူတို့ပြောကမကင်းဘူးလို့ပြောရမှာပဲဘလို့ဖြစ်လို့လဲသူ့အတော်တွေဆိုတာကလည်းအပြိုကြီးတွေကြီးပဲလေသူတို့ကဘယူတီပါလာဖွင့်တယ်ဘယူတီပါလာဆိုတော့လူမျိုးစုံပေါ့ဗျာသဘောပေါက်ပြီအဲ့ဒီအထဲမှာမင်းမရှာတွေကအများဆုံးဖြစ်မှာပေါ့အစ်စ်ပေါ့ဗျာဒီကောင်ကငငယ်လေးကလေးကအဲ့ဒီမှာအနေများတော့အမြင်တွေတွေးဖန်များပြီးဒီပုံစံဖြစ်လာတော့တာပဲဒီစကိုမမလာပြီလေအားပေးချောင်းဟိုသူ့မတွေကရောဘာမှမပြောချောင်းလားခင်ဗျပြောဖို့နေနေတတသူ့မောင်လေးအရက်မတောင်မစိုးမသွမ်းတဲ့သူဖြစ်ရင်တော်ပြီဆိုပြီးမြောက်ပေးနေကြတယ်မောင်ပိုက်ကလေးရဲ့ပူဆိုးကုန်တော့ပေါ့လေကျွန်တော်ကတော့အရက်တောင်စုဖို့တောင်းချင်တဲ့လူစိုးယောက်ျားလေးဖြစ်တာမှဖြေတာအောင်မယ်အခုတော့သားလေးတယောက်ရှိပါတယ်။မိမရှာဘဝရောက်နေတော့သူ့ကိုမျက်နှာရှက်တာရောယူကျိုးမရဖြစ်တာရောခံစားရတယ်ဗျာ။ဟုတ်တာပေါ့ဗျာ။အဖေတယောက်ရဲ့စိတ်ဒုက္ခကိုကိုချင်းစာလို့ရှာပါတယ်။ဒါကြောင့်ဥတွပီရိုစီကိုအကူညီတောင်းရတာပါ။ဟုတ်ကဲ့ပြောပါအောင်ဘလို့ကူညီပေးရမလဲဆိုတာ။ကျွန်တော်စဉ်းစားမိတာကပထမဆုံးအနေနဲ့သူ့ကိုဒီပတ်ဝန်းကျင်နဲ့အရင်ဝေးအောင်လုပ်ရမယ်။အဲ့ဒါဟုတ်တယ်။ဒါကြောင့်သားကိုဥတွပီရိုနဲ့အတူကျုံတိုင်းရွာကိုထည့်လိုက်ဖို့စိတ်ကူးထားတာခေါ်သွားတာတော့အပန်းမချိပါဘူးဒါပေမဲ့မောင်ကျော်ညွန့်ကလိုက်ပါမလားဘယ်လိုက်မလဲဒီအချာဟွန်းအဲ့ဒါတော့မပူနဲ့ကျွန်တော်ကအခွင့်မပေါ်သေးလို့ဒင်းတို့ကိုလှစ်ထားတာတစ်ချက်လို့အမိတ်ထုတ်ပြီးပွေးချမ်းနိုင်ရှာပါတယ်ပြီးတော့သူ့အတွက်ကုန်ကြမယ်စားစရိတ်ကိုလည်းကျွန်တော်ကပေးမှာပါဟာငွေကြေးမလိုပါဥစင်ညွန့်ရဲ့ကျွန်တော်တို့အိမ်မှာကလူတစ်ယောက်တိုးလာလဲထူးမကုန်ပါဘူးဗျာသူ့ကိုခေါ်သွားပြီးတော့ဘာလုပ်ရမလဲဆိုတာကျွန်တော်အခုထိသဘောမပေါက်သေးဘူးလေ။ငါဆိုရင်ဒင်းကိုရှောက်သီးစေးပြားရောင်းခိုင်းမှာပဲ။ဒါမှငါလဲပစံရဒင်းလဲခြောက်ချင်နိုင်ချာဟွန်း။ညွညွရေအာမနာရန်တာခြောက်နော်။ဟိုခေါ်သွားပြီးတော့ဘလို့လုပ်ရမလဲဆိုတာတော့ကျွန်တော်လည်းမပြောတတ်ဘူးဗျ။ရွာရောက်တော့မှအချိန်လေးပုံမှုတွေပြီးဥတုပ်ပြီးစဉ်းစားလို့ရတယ်လို့ကောင်းမယ်ထင်တယ်လို့သာတွေ့ဗျာ။အဓိကကဒီကောင်ကြာကြာရရပြန်ဖြစ်လာရင်ပြီးရောဗျာ။လွဲပါမလားဥစိန်ညွန့်ရဲ့ကျွန်ုပ်ကတလေးဆန်တွေအထာတဘာဝကိုသာနောချေတာသူတို့အထာကိုတော့နေနေလေးမှသိတာမဟုတ်ဘူးဖြစ်ဖြစ်မယ်မထင်ပါဘူးဗျာတဖြည်းဖြည်းတော့ဖြစ်လာမယ်လို့ကျွန်တော်ယုံနေဗျာကုညီပါဥတွပင်းရဲ့ကျွန်တော်မှစဉ်းစားလို့ရှာတဲ့နီလန်းကဒီတနည်းပဲရှိလို့ပါဗျာကုညီပါနော်ဒါအတွက်ရတတ်မအေးဖြစ်နေရရှာတဲ့ဖခင်တို့ရဲ့ဝေဒနာကိုကိုချင်းစာမီတော့နောက်ဆုံးမှကျွန်ုပ်လည်းစမ်းကြည့်ရန်သဘောတူလိုက်ရဥစိန်ညွန်ကကျေးဇူးတင်မဆုံးရှိနေပါတယ်။တလောတုံးကအိမ်မထဲမှာဒါလီလာသမီးလီလာမတင်လိုက်ရတဲ့အဖြစ်ဟာယခုလိုမင်းမရှာတယောက်ကိုဒါသမီးအဖြစ်ဆောက်ရှောက်ဝင်းမြူရမယ့်အဖြစ်ကိုနမိတ်ပြခြင်းလားလို့ကျွန်တော်လည်းတွေးပြအောင်တွေးမိချေသေးပါတော့တယ်။ဖီဖီတော့စ်ဒီလိုနဲ့နောက်ဆုံးမှာဥစိန်ညွန်ရဲ့တချက်လိုအမိတ်ဖြစ်ညွန့်ညွန့်ခေါ်မောင်ကျော်ညွန့်မှာကျွန်တော်တို့ဆရာတပည့်နှစ်ယောက်နဲ့အတူကျုံတိုင်းရွာကိုမလိုက်ခြင်းလိုက်ခြင်းနဲ့လိုက်ပါခဲ့ရပါတော့တယ်။ညည်အဝဲသားပြေမှိုင်းတွင်နေရှာတဲ့မောင်ကျော်ညွန့်တို့ကိုကြည့်ရင်ရန်ကုန်မှာဖြစ်ခဲ့တဲ့အဖြစ်ကိုတတိယပြီးတော့ကျွန်ုပ်လည်းတယောက်တည်းပြောမိတယ်။ဦးစိန်ညွန့်ကမောင်ကျော်ညွန့်ကိုကျုံတိုင်းရွာကိုထည့်လိုက်မယ့်အကြောင်းပြောလိုက်တော့
အမရိကအပြင်းထန်ကန့်ကွက်ကြတယ်။အိုးဘလို့ပြောလိုက်တာလဲဖေဖေရဲ့ညွညွလေးဟိုမှာဒုက္ခရမှာပေါ့။ဟုတ်သားပဲဖေဖေကလည်းအတိတ်ပဲမရှိဘူး။ဒေါ်လေးတို့ကလည်းသဘောတူမှာမဟုတ်ဘူး။မဖြစ်ဘူးဒေါ်လေးတို့ကိုဖုန်းဆက်ရမယ်။ဟယ်လိုဒီလိုနဲ့မောင်ကျော်ညွန့်အရေးကိစ္စမှာအမရိအတော်ရီအားလုံးစူတူစူငိုတူငိုရန်တွေးသူဟာတွေ့ပြတိမ်လုံးပွက်လို့ရှိုက်သွားတယ်။ငါလေးတော်ရကြည့်နေမှာ။နောက်ဆုံးဦးစိန်ညွန့်ကထပြီးတချက်လို့အမိတ်ထုတ်ကပွဲချလိုက်မှဗစက်ပိတ်နှုတ်ဆက်ပြီးမကြည်မနဲ့ဖြစ်သွားကြတယ်။အားလုံးတိတ်ထက်ပြောတဲ့သူငါနဲ့အတွေ့ပဲ။ဒီလိုနဲ့မသွားခင်ရက်ပိုင်းအတွင်းအမရီငိုပွဲဆင်လိုက်မှအတော်ရီကငိုလိုက်မှားလိုက်စားစရာတွေဝတ်စရာတွေလာပို့လိုက်တာနဲ့ခင်ဗျားတို့မှမအားရအောင်ရှိနေပါရဲ့။ချစ်ဒုက္ခတွေပေါ့ဗျာ။ဒီကြားထဲကျွန်ုပ်တို့ကိုဥစိန်ညိုလှမ်းခေါ်တာကိုသူတို့မသိတော့ကျွန်ုပ်တို့ရောက်လာလို့သာအခုလိုဖြစ်ရတယ်လို့အမျက်တော်ဝင်ပြီးအတော်အပြူကြီးတွေရဲ့မျက်စောင်းထံကိုကျွန်ုပ်တို့ဟာအချောင်ခံရချိန်သေးတယ်။ဟွန်းရုပ်တွေကမေတ္တာကိုမရှိဘူးဟွန်းမောင်ကျော်ညွန့်အပေါင်းအသင်းတွေကလည်းအိမ်ကိုချောင်းပေါက်မတက်ဝင်လိုက်ထွက်လိုက်ရှိပြီးခေါင်းမူလာပြီးလက်ဆောင်တွေပေးကြငိုလိုက်ကြနဲ့ဗဒာမြေလူဇလန်းဖြစ်နေကြတယ်။ရူးစီရင်နဲ့အရန်ခံစားရတာပဲညွန့်ညွန့်ရဲ့အေးလေညွန့်ညွန့်တို့အဖေများရက်ဆက်လိုက်တာကိုသမီးနုနုချောချောလေးကိုတော့ပို့ရတယ်လို့ဟုတ်ပါပို့မယ်ဆိုရင်ဘန်ကောက်တို့စင်ကာပူတို့မှာရှိတဲ့ဂျူတီပါလာတင်တန်းတွေကိုပို့ပါတော့လားဂန်းနာမှာရဲ့အဲ့လေဂန်းနာထီပြီးတော့နော်တစ်ချက်တစ်ချက်ရှိုက်တန်လေးပင်ထွက်နေရှာတဲ့မောင်ကျော်ညင်းကိုကြည့်ရင်ဒီအရေးပြင်းလင်းအောင်မှရှင်းနိုင်ပါမလားလို့တွေးရင်ကျွန်ုပ်တက်ပြင်းချမိပါတော့တယ်ကဲဒီချိန်ဆိုရင်ဂျုံတိုင်းဘက်ကိုသွားတဲ့ကားကအတော်လေးရှားသွားပြီဒီတော့တလိမ့်ဆန်အစာလာဝဲတဲ့အတီးထော်လာကြီးပဲစောင့်ရတော့မှာဘိုက်ကလေးရဲ့ဟုတ်ပါဟိုထော်လာကြီးနဲ့တွားရမယ်ဟုတ်လားဦးကြည်တော့အမေနင်းကထော်လာကြီးမစီးလို့နင်ကြီးတော့လင်းပြန်ကြီးစီးသွားကြင်လို့လားဟွန်းထော်လာကြီးစီးရမှာဆိုတော့မျက်စိမျက်နှာပြက်ပြီးငုံမဲမဲဖြစ်နေရှာတဲ့မောင်ကျော်ညွန့်ကိုဘိုက်ကလေးကဘူတော်တော်လိုက်တယ်မိမကိုသာရှာလို့တဲ့လူပြိုကြီးဖို့မိမရှာဆိုတာအလိုလိုမြင်ပြင်းကပ်ဖွယ်ဖြစ်နေမှာဟုတ်ပါလားဒါအပြင်သူတို့ကြောင့်ရန်ကုန်မှာအဆက်ကွဲခဲ့ရတာမို့ဘိုက်ကလေးရှင်ထဲမှာအစာမချေဖြစ်နေရရှိပါတယ်ကဲကဲဒီမှနေပူတယ်ဝင်းအပြင်ကဟိုပင်ရှိအောင်မှာတွားဆောက်ကြတာပေါ့အတီးလိုက်ဒီလန်းကပဲလာရမှာဘိုက်ကလေးမောင်ကျော်ညံ့ပစ္စည်းတွေဝိုင်းတယ်ပြလိုက်ပါကွာအာဒီကောင်ဝတ်တွေကထမိန်တွေလဲပါရာလာမှာမသိပဲဆက်ရတော့တော်ကြကျွန်ုပ်ဖုံးနေနေကုန်ပါမယ်မသိချင်ညွညွအဝတ်တွေကထမိန်တွေမဟုတ်ပါကိုပါရဲ့အလုံးက ready made အစ်စ်တွေပါဟွန်းအိုကွာဘာပဲဖြစ်ဖြစ်အဝတ်အိတ်တွေတော့မင်းမသာတဲ့ငါစိတ်မတန်အောင်ကျန်တာတွေငါတည်ပေးမယ်မကြလိုက်ပါဘူး။တန်ဆုံထွက်နေတဲ့အတီးထော်လာကြီးတန်ကိုကြားလိုက်ရှာတယ်။ဟော၊အတီးတော့လာပြီဟဲ့။ဟေးအတီး။ဟာ၊ဥတုပြီတော့ပါလား။ရန်ကုန်ကပြန်လာကြပြီပဲ။အေး၊မင်းရောတလိမ့်ဆန်နေဝယ်ပြီပြီလား။ပြီးပြီလေပြန်ယုံမဲလာတက်ကြ။နေုံကွာ။ဒီမှာပစ္စည်းတွေပါလာလို့ဝိုင်းပြီးတော့တင်ပေးစမ်းမအောင်။ရှာတာပေါ့။အပါခီးသွားတက်တာတွေအိတ်တွေရလဲမနှဲပါလား။ဘသူဟာတွေလဲ။အဲဒီကောင်မလေးကဘသူ။အာว่าตบปอกไปวันตาเลยกว่าไบคลิมิ้นยังคงว่านี่แม่มาคู่ลาเลยป่ะเลยก้าวนี่ก้าวนี่ว่าโตจုံไหนมาแย่สวยยันမျိုးตู้ดาบ่มิ้นกามาลีก็ช่อๆเลยสรอกซ้อจีรอซึ้ยๆคุ้นนี่มาเว้ยทินยาฤโกซุดถินนี่ไอ้ตีจาไบคลิญญนาก็ผู่ยามานี่ญามาผู่สุดโตละมองจ่อญุ่มมาเลยญนามาท้าตันอ๋อผิดทวายะชาราหม่องาหนองาหนอကျွန်တော်လည်းအတီးကိုလက်ကုပ်ပြီးတူတူတက်တက်ရှင်းပြရတယ်။အော်ဒီလိုကိုစောတလီနော်စောတလီ။ကဲကဲကဲသွားမယ်တက်တက်။ရွာကိုဝင်ခဲ့ပြီ။ဥတုပြီတော့ပြန်လာပြီဟဲ့။ဟဲ့မင်းကလေးတယောက်လည်းပါလာတယ်ဟာ။ဘိုက်ကလေးမျိုးကမင်းမခိုးလာတယ်ထင်တယ်။ရွာသားတွေတယောက်တပောက်တစင်စကားတစင်နားဖြင့်ဘိုက်ကလေးမင်းမရလာပြီဆိုတဲ့တဲ့င်းကကျွန်တော်တို့အိမ်ကိုမရောက်ခင်မှာပဲတရွာလုံးကိုပြန်နှံ့သွားပါတယ်။ဒေါ်သိမ့်မြင့်ရဲ့ဥတုပြီတော့ပြန်လာပြီဗျ။ဘိုက်ကလေးလည်းမိမရလာတယ်ပြို့။ဟေးဟုတ်လား။ကျွန်ုပ်တို့ခြံရှိကိုထော်လာကြီးစိုက်လာတာနဲ့မသိမင်းကခြံဝါအထိအပြေးလွှာပြေးကြူလာချင်ရကျွန်ုပ်မှအမောပြေရွှင်အေးဖြစ်ရပါတော့တယ်။ဒါပေမဲ့ကျွန်ုပ်အထင်ကပါစီအောင်လွဲချီတော့တယ်။သူပြေးကြူတာကကျွန်ုပ်ကိုမဟုတ်ပါဘူး။မောင်ကျော်ညွန့်ကိုဖြစ်ပါတယ်။ငါနော်။လာလာကလေးမှဖြည်းဖြည်းစင်းတော့ဟဲ့ဘိုက်ကလေး။ကလေးမှပြစီတွေအိမ်ပေါ်ကိုတဲလိဟဲ့။အာမတင်နိုင်ပါဘူးဟွန်း။ပါထုံးမှမတည်ပဲညနာကြီးပုတ်ခါခြံထဲကိုဝင်သွားတဲ့ဘိုက်ကလေးကိုကြည့်ပြီးတော့မသိမိခင်ဗျာပါဆက်ဟောင်းသားဖြစ်သွားတယ်ဟုတ်တော့
ဖြစ်သွားလေနောက်မှသူ့အတွင်းနဲ့သူသဘောပေါက်သွားဟန်ဖြင့်ပြုံးပြီးပြီးကြီးဖြစ်လာပြီကျွန်တော်နားကပ်ပြီးပြောတာကကတုတ်ပြီးရဲ့ကျွန်တော်မှလူပြောကြီးဟာမိမနဲ့စိတ်ကောက်လာလာဖေးစလို့တော့မိမကိုနိုင်မဲ့ပုံမဲ့ဟိုးဒါပေမဲ့မဖြစ်တယ်မဟုတ်ဟိုကလင်းမျက်နှာတရွာထဲမိလိုက်လာရတာတနာဆရာပါတော့မဖြစ်သေးပါဘူးနောက်တော့မှရှောင်းမလေးကိုရှောင်းချနိုင်တယ်တင်ပေးရအောင်မဲ ဒီလိုနဲ့မသိမြင်ကမောင်ကျော်ညွန့်ကိုခေါ်ပြီးအိမ်မိုးကိုတက်သွားတယ်။ပစ္စည်းတွေကိုရွာသူရွာသားတွေကတယောက်တစ်လက်တည့်ယူကြတယ်။ချက်စီရမြမကြီးလက်ဆိုင်ရိုက်ပင်ဖြတ်ပါတယ်။ဒီလိုနဲ့ဘိုက်ကလေးရဲ့မိမကိုကြည့်ကျင်လို့ရောင်းလာကြသူတွေထဲမှာကျွန်တော်တို့ channel မှာတစားတစမြားလာပါတယ်။ဘိုက်ကလေးမိမရတဲ့တဲ့င်းကသူတို့အတွက်ထူးဆန်းအံ့ဩဖွယ်မယုံနိုင်တဲ့တဲ့င်းဖြစ်နေပါတယ်။ဟဲ့ဘိုက်ကလေးမိမချောချောလေးဆိုဖြူဖြူတွယ်လေးရဲ့ဗျ။ တယ်လီဘိုက်ကလေးတငယ်ချင်းကိုပင်ပြောင်မခေါ်နိုင်တော့ပဲအပြေးလွှမ်းရှောင်းလာသူကလူပြိုကြီးဝမ်တာဂုံယူလေးစားချီချူပါရဲတယ်ရင်မင်းမိမရလာပြီဆိုဟောငါ့ကိုလည်းပြင်မထားပါနဲ့နော်မင်းရဲ့မိမရနေနီးပြူဟာရဲအနီးကပို့ချပေးပါနော်ဘိုက်ကလေးကဒေါသကိုမချုပ်သေးနိုင်တော့ဟန်ဖြဲစောကြီးကိုဝုန်းနဲ့တွန့်ပြလိုက်ပြီးချန်ပီယံကိုပြေးထွက်သွားပါတော့တယ်ဟိတ်ကောင်ဘိုက်ကလေးမင်းဒါပါလောက်တာလေမိမရလို
အခြေအနေကိုရှင်းနိုင်တော့မှာမို့ပရိသတ်အပေါင်းကိုဖြစ်ချောင်းခုံစေကျွန်ုပ်ကရှင်းပြရတယ်။အိမ်ပေါ်မှာပြန်ဆင်းလာတဲ့မသိမြင်ကကျွန်ုပ်စကားကိုကြားတော့အံ့ဩမဆုံးအောင်ဖြစ်နေတယ်။ဘာ?သူ့နာမည်ကမောင်ကျော်ညွန့်ဟုတ်လား?တတားပြည့်မင်းကလေးမဟုတ်ဘူးပေါ့ဆရာတော်။မဟုတ်ပါဘူးလို့ပြောပြပြီလေ။ဖြစ်ရလေဘိုက်ကလေးရဲ့။မိမမရနိုင်တာယောက်ျားယူလာရတယ်လို့ကွာ။အာဒီကောင်။တင်းနရင်ပိတ်တိလိုက်ရ။ရှင်းပြလာတော့တေချာနားမထောင်ပဲရှောက်ပြောနေတယ်။ငါမှဖြစ်အထင်ကြီးလိုက်ရတာ။ကောင်းလေးကရန်ကုန်ကကျွန်ုပ်မိတ်ဆွေရဲ့သားမောင်ကျော်ညွန့်နဲ့ကျွန်တော်တို့ရွာကိုမရောက်ဘူးလို့လာလေတာ။ဒီမှာကြာကြာနေနိုင်မယ်ထားပဲ။ထူခါမှပဲရွာသားတွေကဘိုက်ကလေးဘားကြောင့်ဒေါသထွက်ရတာကိုနားလေသွားပြီးရှီမောကဖြစ်ကျွန်တော်တို့ကိုနှုတ်ဆက်ရင်ပြန်သွားပါတော့တယ်။လူပြိုကြီးစိတ်ဆိုးမယ်ဆိုလဲစိုးကျင်စရာပဲ။ရောက်ကစားတော့ကတော့မောင်ကျော်ညွန့်မှာမြင့်လေးတဆက်ဆက်တမိုင်မိုင်တထွေထွေနဲ့ရှိနေပေမဲ့တပတ်ဆယ်ရရှိလာတဲ့အခါဒေသတကြားရှိလာပြီးတော့အင်သားတယောက်တပွဲဖြစ်လာခဲ့ပါတယ်။တိမြင့်ရဲ့ညွန့်ညွန့်ငြိုသေးထောင်းပေးမယ်လေ။ဒီလိုကြီးပုံးအတံမျိုးကြတာအကုတုများလိုက်တာနော်။မသိမြင်တဲ့မောင်ကျော်ညွန့်အစင်ပြေသလောက်ဘိုက်ကလေးနဲ့တော့အစင်မကတ်လာဘူး။တစောင်းနဲ့မျက်ချေးပေါ့လေ။မောင်ကျော်ညွန့်ဘက်ကလိုက်လိုက်လျော်လျော်ရှိပေမဲ့ဘိုက်ကလေးကတော့ခက်တင်တင်ဆက်ဆက်နေ။ကိုပိုက်ရဲ့ပါတော့အမလီအတန်ကြီးရလေဒီမှာမော်ဘုံဖောက်လို့စားမလားလို့သူများကမင်းမလို့ဟာမစားဘူးမမင်းနဲ့ဟိတ်ကောင်ကြော့ညော့ငါ့ကိုစကားပြောရင်အဲ့ဒါလို့ချွဲချွဲပြပြမပြောနဲ့လို့ဘယ်နှစ်ခါပြောရမလဲ။အိုးသူများကဒီလိုပဲပြောတတ်တဲ့ဟာကိုမစားနိုင်ပါဟော။ငါနော်ငါနော်။ဘိုက်ကလေးနဲ့မောင်ကြော့ညွန့်ကိုကြည့်ပြီးကျွန်တော်လဲနောက်ွယ်မှာဘိုက်ကလေးကိုတူတူဆုံးမရတယ်။ဘိုက်ကလေး तू ကကိုယ့်အိမ်လာနေဧည့်တယ်လေ။ကောင်းကောင်းမမဆက်ဆံပါကွာနော်။ဟာမဆက်ဆံနိုင်ပါဘူးဗျာ။ကျွန်တော်တို့မှဒီအချောက်တွေကြောင့်တိတ်ခါကြအဆက်ကွဲခံခဲ့ရတယ်မဟုတ်လား။ဒါတော့ဒါပေါ့ကွာ။ဒါပေမဲ့အဲ့ဒါကသူ့ကြောင့်မှမဟုတ်တာပဲ။ပြီးတော့ဦးစိန်ညွန့်မျက်နှာလည်းရှိနေသေးတယ်မဟုတ်လား။ဦးစိန်ညွန့်အကူညီတောင်းလိုက်တယ်လို့မောင်ကျော်ညွန့်ကိုကျွန်တော်တို့ကဝိုင်းပြီးတော့ပြုပြင်ပေးရမယ်တာဝန်လည်းရှိသေးတယ်မဟုတ်လား။တီးကံပါကွာ။ကျွန်တော်ကတော့ဦးလေးနဲ့တူတယောက်လို့ပုံမှန်ဆက်ဆံရေးသဘောမျိုးသားဦးကြီးတွပရေရင်းနှွေးချက်ရမယ်နော်အော်အေးအေးချီးကျူးစရာပြောရမယ်ဆိုရင်ဖြင့်မောင်ကျော်ညွန့်ကကိုညီလိုစိတ်ရှိတယ်လူကြီးသူမတွေအပေါ်မှာရှူသေးကိုင်းဆိုင်တတ်တယ်တကြီးဆန်လင်းဖို့ညွန့်ညွန့်မဟုတ်ဘုံလာကြတော့တာပါစိတ်တက်လေးရတော့ကောင်းလာတယ်ဒါပေမဲ့နှွေးနေချောင်းနေတာကခက်တယ်ဘေးကနေဘလို့ပြုပြင်ရပါမလဲဘာပဲပြောပြောမသိမြင်တဲ့မောင်ကျော်ညွန့်အစစ်မပြေမအောင်ကျွန်တော်အစိုးရဆုံးဖြစ်ပါတယ်ဘိုက်ကလေးကမှထိန်းလို့ရအောင်မယ်မသိမြင်သာမချီပြူရင်ဖြင့်နားပူရမှာကကျွန်ုပ်ပင်ဖြစ်တယ်မဟုတ်ပါလားတော့ကတော့ပြီရှင့်အချောက်ကစိုးရိမ်မဲ့သာစိုးရိမ်မိတယ်တကယ်တော့မသိမြင်တဲ့အစင်မပြေစရာမရှိဘူးမောင်ကျော်ညွန့်ပေးကမ်းထားတဲ့တစိုးလက်ဆောင်ပါတိတ်တွေကနေမှမနေပေဘဲဟိုအဲ့ဒီအစင်လေးတည်မြင်ကြရလားဟင်ကြိုက်ကြိုက်အလုံးကြိုက်ဒါလဲရန်ကုန်မှာမောင်ကျော်ညွန့်ရဲ့အမရိအတော်ရိရဲ့လက်မြင်မှုပင်စိုးရမယ်ရော့ဒီပါတိတ်ဝမ်းဆက်တွေယူသွားဥတုပိမိမကိုလက်ဆောင်ပေးလိုက်ဟုတ်တယ်ဒ
ဒါမှညွန့်ညွန့်ကိုပင်ပင်ပန်းပန်းဘာမှမလုပ်ခိုင်းပါလက်ဆောင်ပနာကြောင့်ချီပြူတဲ့စုစီအောင်မောင်ကျော်ညွန့်အပေါ်မသေးမြင်တယောက်သားလေးလိုသမီးလေးလိုစိတ်ရင်းချီပြူချစ်ခင်နေတာကိုတော့ကျွန်တော်ရှိမိတယ်ကတုံးကတော့တမျိုးပြောပြန်ပြီဟောသူမချီပြူရင်သူများထက်ပိုတက်တဲ့အကျင့်ကြောင့်ဘိုက်ကလေးနဲ့မောင်ကျော်ညွန့်တို့ကြာအစိမ့်မကန့်မှုပိုကြီးထွားလာတာကတော့အမှန်ပဲပါတိတ်လေးရေအဲ့လေညွန့်ညွန့်ရေဘယ်နဲ့မြုပ်သီးထောင်းနေရလဲနေနေဘိုက်ကလေးကိုခေါ်ပြီးတော့ထောင်းခိုင်းနိုင်မယ်ပြောရင်မောင်ကျော်ညွန့်ရှောင်းလာတဲ့အတွက်ကျွန်တော်တို့အိမ်ရဲ့စားစရိတ်ကပိုပြီးတက်မလာခဲ့ဘူးတိမြင့်ရေညွန့်ညွန့်အတွက်ညနေစာထည့်မချက်နဲ့နော်ဘာဖြစ်လို့လဲညွန့်ညွန့်ရဲ့ဘာလဲအားနာလို့လားဟုတ်ပါဦးညွန့်ညွန့်ဝါလာမှာဆိုလို့ညနေစာလုံးလုံးမစားတာပါအိုးမဟုတ်တာညွန့်ညွန့်ရဲ့စာနေမှာပေါ့နည်းနည်းလေးစားပါအေးမစားပါဘူးတိမြင့်ညွန့်ညွန့်ကအကျင့်ဖြစ်နေပါပဲနိုင်ငံခြားသူတွေမော်ရယ်တွေဆိုရင်လည်းဒီလိုပဲဝိတ်လျှော့ကြတာတိမြင့်ရဲ့ဟုတ်လို့လားညွန့်ညွန့်ရဲ့အဟုတ်ပေါ့တိမြင့်ရဲ့တိမြင့်လည်းညစာလုံးဝမစားဘဲနေချင်ပိန်ပိန်လှလှလေးဖြစ်လာလိမ့်မယ်တကယ်ပိန်ပိန်လှလှလေးတော့ဖြစ်လာမယ်မထင်ဘူးဘောလုံးလေးလျှော့ထားသလိုပျော့ဖက်ကြီးဖြစ်လာမှာတော့ကျိန်းတယ်ညွန့်ညွန့်ပြောသလိုပိန်ပိန်လှလှလေးတော့ဖြစ်ချင်မှာရဲ့ဒါပေမဲ့ညစာတော့မစားဘဲမနေနိုင်ဘူးညွန့်ညွန့်ရဲ့ဟွန်းဒါကြောင့်တိမြင့်ကဖက်တီးဖြစ်နေရသိလားတို့တော်သူတောင်းသားတွေဆိုတာကထမင်းကိုပဲခုံခုံမမင်စားကြတာဆိုတော့ဖက်ပဲဖြစ်ဖြစ်ဝက်ပဲဖြစ်ဖြစ်ဖြစ်ချင်ရဖြစ်တွေ့ရမှာပဲညွညွရင်ညစာကိုအလင်းမစားသလိုမနှက်စာချပြန်တော့လေထမင်းတပကံထက်ပူမစားတာကိုတွေ့ရတယ်မောင်ကျော်ညွန့်ထဲအောင်လေကွာနင်းလာချင်လားထမင်းလျှော့စားပြီးဘော်ရီထိန်းနိုင်ရတာဦးချစ်တို့ရဲ့ဒါလည်းတဒုက္ခပါလားနော်ငပိငယုတ်ဒီအဆက်အငန်းဆိုရင်ရောင်လို့ပဲမတူအိုးမစားရဲပါအောင်တို့ကြဝက်ချံနဲ့အဖုတွေထွက်လာပြီးကိုပိုက်လိုရုပ်ဆူးမှာပေါ့ငါနော်အာဟာရမပြည့်လို့ပိန့်ချေရှည်ဖြစ်နေတာဟောပဲသူကအားရနေတယ်ဓမ္မအင်တာနေရှင်နယ်ဘော်ရင်မျက်စီတွေမတင့်လိုက်တာနော်ညာအိယာဝင်တယောက်တည်းမအိပ်ရဘူးဆိုလို့အိပ်ရှိခန်းမှာဘိုက်ကလေးနဲ့ရှင်အိပ်စေတယ်ဘိုက်ကလေးကလက်မခံလူပေမဲ့သူ့အမအမိတ်မှုမငင်းဆန်ဝင်တာမှလက်ခံရတယ်ဟိတ်ကောင်ကြောညော့မင်းချောင်တွေကနေအပြင်မထွက်လာနဲ့နော်ဟွန်းအမေသူကပဲပြောရသေးတယ်ဒီကပြောဖို့ထားပါအောင်ဒီလိုဖြစ်ရကရန်ကုန်မှာတင်လာတဲ့မုတ်ဘုံတွေဦးစိန်ညွန့်ပေးလိုက်တဲ့စရိတ်ငွေတွေကပူရှံလို့ပဲနေနေပါတယ်ဒီလိုဧည့်သည်မျိုးများလာပါစေပေါ့လေအများကိုကူညီတက်ချင်းရှင်မှုချင်းလူကြီးသူမကိုယူသေးတက်ချင်းတွေကြောင့်ရွာရောက်ပြီးတလအတွင်းမှာပဲမောင်ကျော်ညွန့်ကိုတရွာလုံးကအချစ်တော်ဖြစ်လာပါတယ်ညွန့်ညွန့်ရေထမင်းစားပြီလားဟဲ့ဟုတ်ညွန့်ညွန့်ရေညကြရင်လက်ဖက်တော့လာစားအောင်နော်ဟုတ်ပူဆွဲမီတို့ခင်မုံတို့အပြိုတတိုက်ကလည်းညွညွမညွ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 စပင်ပုံလေးကလှလိုက်တာနော်ဟုတ်ပါနတ်မောင်းပြီးတော့ဣနေရပဲအဲ့ဒါသတိစတက်ပုံပေါ့ပြီးတော့စပင်ကိုစေးနဲ့ပေါင်းတင်ပြီးတော့ဆက်နေဖြောင်းထားတာဈေးကြီးမှာပဲနော်ရန်ကုန်မှာဆိုအရန်ဈေးကြီးတာပေါ့ဗါလဲမက်ခင်မုံတို့ကလှုပ်ချင်လို့လားလှုပ်ချင်တာပေါ့ဟဲ့ဒါပေမဲ့ဈေးကြီးတော့ထူးထူးတွေဘယ်တက်နိုင်မှာမလဲဩဒီအတွက်တော့မပူနဲ့ညွညွမအလှပြပစ္စည်းအားလုံးပါတယ်ညွညွပြင်ပေးမှာပေါ့ဟင်ညွညွကလှုပ်တက်လို့လားညွညွကရန်ကုန်မှာအလှပြင်တဲ့အဆုံတက်တာလေဟဲကောင်းလိုက်တာဒီလိုနဲ့ကြုံတိုင်းသူအပြူတတိုက်မှာညွညွကမောင်ကျော်ညွန့်အစွမ်းအစားဖြင့်စတိုင်နေပြောင်းကမြင်ရသူငေးမောရတဲ့အလှပကေးမေများဖြစ်ကုန်ပါရဲ့ဟဲပူဆွေးမိကစပင်အဖြောင်းလေးနဲ့လှလိုက်တာခင်မုံကလည်းကြော်ညာမင်းသမီးပုံအတိုင်းမှာပဲလားဟဲရွှေတုတ်တူလှလာလိုက်တာလူတော်မှားသွားတယ်အေးဒီမှာကျန်တဲ့အပြူတွေကလည်းညွန့်ညွန့်ကိုအထင်ကြီးမဆုံးတော့အာကိုမဆုံးရှိနေကြတယ်။ပူဆွေးမီတို့တလောင်းလာတာညွန့်ညွန့်ပြင်ပေးတာကြီးပဲတဲ့အေး။ဟင်ဒါဆိုတို့လေသူတို့လိုလှတာပတ်တာလေးဖြစ်အောင်ညွန့်ညွန့်စီကိုတွားကြဆိုရင်သူ့ပုံနဲ့လှမယ်ဟွန်းငါဆိုရင်ဟုတ်သေးတယ်။ဒီလိုနဲ့မောင်ကျော်ညွန့်မှာရွာရဲရှိအပြူရီရဲ့အလားအပါအကြံပေးအတိုင်းမင်ခံရာတို့ကိုအော်တိုမက်တစ်ရရှိသွားပါတယ်။ထန်တက်လက်မှတ်ပေါ့လေ။ဒါကြောင့်လေဘိုက်ကလေးကိုကြောက်လို့ကျွန်တော်တို့အိမ်ဘက်ရောင်လို့ပင်ခြေဦးမလဲတဲ့အပြူတတိုက်မှာယခုတော့မကြာခဏရောက်ရှိလာပါရဲ့ဒေါ်လေးမြင့်ရေဒေါ်လေးမြင့်ရေဟင်ပူဆွေးမိခင်မုံတို့ပါလားဒေါ်လေးမြင့်ရေပူဆွေးမိခင်မုံကိုကိုပိုက်စီကိုလာကြလားရင်အမေအမေဘာကိစ္စနဲ့တော့စီကိုလာရမှာလဲဟွန်းဟုတ်ပါစကားကိုစင်စင်ချင်းချင်းပြောနော်ကျွတ်တို့လာတာညွန့်ညွန့်စီညွန့်ညွန့်ရှိလားမသိဘူးမသိလဲရတယ်ကိုဘသာခေါ်မယ်ညွညွရေညွညွအေးမမတို့ပါလားလာကြလေလာလေဘာကိစ္စများရှိလို့လဲမမတို့ရဲ့ရှိပြီလားညွညွရဲ့မနှက်ဖြန်ဟိုဘက်ရွာရှင်ပြုတ်မှာ
ดูรีกูไปถ่ายเลยตีบีตีบีดีรอท้องสันตายอันลาเปลี่ยนไปยังไม่สบายหรอกเขาตาบอกยงยงแย่ใส่ชาแต่ชาชัวตุรีแท้ตางกูมามารูกูเปลี่ยนไปไล่ป่าไหมตีเลยตีเลยถ้าเจ้ายงยงกูดูรีอังกูร่าที่อยากจะเสียใจรู้อังกูเฉียงอ่ะช่างมาอังกูตัดเลยเกี่ยฮะตีสันยงยงเลยอยากว่าตาเป็นไงบีงาเกาเฮงจูอ่ะเส้นจูรูปเพี้ยมันได้สาวจะเนี่ยจะบูซาตาบีรอ ฉันเอาดูเสียตัวไปมาเองสิพี่เข้มไปรอทำไมลองสินิจ้าสิมาเต็มยี่มาเต็มยี่ไอ้ขานี่โซเชียลไปเฮ้ประตูร้องกว่าด้านล่างคนนี้นะประตูเลสุดงาไปเห็นงางาให้แต่จีก็รอทอจีช่วยยันจีมาละอ๋อประตูมีอะไรหรือแต่จีก็รอไปปากกี้ซาชิลุเลยคำยาบาเลแต่จีอาจจะโนกูเข้าใกล้หน่อยหรือล่ะแต่จีเนี่ยเปล่าแต่ช้าตัวเลยเข้าใกล้เลยยากอย่างนั้นเนี่ยทอช่วยยังกูมาเข้าใกล้อย่างตาละ อาณาเสียป้าป้าพี่เลยเอ๊ะจะกับป้าพี่โลที่ตะจีกิสาเล่าไปยังมาหรอป้าพี่โลเชื่อหลักเขาอย่างมาหรอเพื่อนง่ายอ๋อที่โลเล่าไปพูดหรอที่ที่บ้านวิถ้าสู้ป้ากิสามีอาชีโลเลยจะโนจะโนป้ากูยี่ยามเลยเล่าบุยงยงในตัวบุลาระสกับพี่โลอาเชิงก่อนเลยฮะจะโนกูมาเจอมันในพิมพ์ยังสังทบีรอไอ้หน้าพี่กูเบาเสียเบาเสียเพียววันตัวเลยทอช่วยงูจีบี จะน้องมามาเส้นซาแต่อ่างพี่อะไรทอช่วยลาลาเงี้ยเงี้ยสิวสูเอาลาไปกันเลยเอาปะที่เช่าบริษัทแล้วเช่าลาไปไม่เลยไม่เตียวจะน้องดูมาเงี้ยเงี้ยเนี่ยทอช่วยโนกิสาวเอ็มเอเจนซี่เวนซาร์โรมาไอ้ตัวไปอัตตาเวนน้าส่วนในใจเงี้ยเงี้ยยี่อารมณ์ยานี่ละกวยเฮ้ยจีช่วยมาละลาลาก็สาชิลลาเฮ้ยอีกวยฮูรินลีฮูตะคาโลจีช่วยเขาอีเลเบซามาเกว ทุทุสลาจีลาพี่ทอช่วยยังจีก้าตุก้าอีเลี้ยงใครหนีมาล่ะเสียตัวเหี้ยพาอีเลี้ยบอ่ะลู่อีร้องเฮาลาบุเทนเนาะจะโน้ตมามาจ้าบุเรศการให้จ้าลองสอนเอาหนีจ้าเลยจะโน้ตเลยเป็ดติมเลยชูน้าทางน้าทางเป็นเนี่ยเป็นเนี่ยทอช่วยยังข้างหูอีเลี้ยงปีเฮาลาเนี่ยเนาะที่รู้ว่าติมเนี่ยจีช่วยยังข้ามาพี่จะรู้ว่าอแมงก้าอีเดลองเนี่ยมาเฮาเปล่า ตู้ก็ไปตามไอ้เลือกคอเลยก็รู้ก็ไอ้ไปตามไอ้อลงเลียเที่ยวเพียบไปไอ้เที่ยวก็เชื่อเรื่องเนี่ยอุ้ยพี่ก็เล่นไปหนาบ้าไอ้เดี๋ยวเล่นเนาะอุ้ยพี่ก็อินสิเลยสบินจะจัดแต่ตายสบินก็เลยเจ้าพี่ไปรอแต่ส่วนล่าสุดเลยที่มีเฮ้ยแต่ก่อนเนี่ยอีเวนเนาะเฮาเด้ที่มีโน่จีช่วยโน่ช่วยเรื่องสบินจะจ่ายไปเลยเฮาบ้าเฮาบ้าพี่ลายังก็จะบาลารามาจะทุ่ยจี ไอ้รอไปตามไอ้อลงลีเทก้าเชื่อเรื่องกูอุ้ยพี่ที่อลงลีเงี้ยกางกูอันนั้นตาลีนี่เป็นยังไงอ๋อถ้าส่วนกางกาตุ้ยเล็บแป้งมือกางลาไปรอสเปนเจอแต่ตาเลยสเปนเอาพี่ไปรอแต่ลาสิเลยกางมีกางเนี่ยอีบาลาเนี่ยเนี่ยเอ๊ะอะไรส่วนที่มีกูเลยเล็บยองเนาะเนี่ยเนี่ยเล็บมาบ่ที่มีเนี่ยมาที่มีเนี่ยพี่รู้พี่รำเขาบ่เช่นตีกันกางเนี่ยเนาะพับพี่รู้เลยตัวส่วนเนี่ยอ๋อพับพี่ยังไม่เลย ยงยงเชนโนเองก็ช่างลาราติดต่อเลยแต่มีลีเดียในที่วัดดาริกาเพนเซนบีปุ่งไล่ตลอดเพื่อนเดียร์ดาวูตัวปูบ้าเปล่าฮึเอาป่ะทอช่วยเอาป่ะเองก็ฮารินเนอร์นัดแต่สิเนอีบ้าไปตัวแต่ยงเนยงบียงชิมวันกันเพื่อนมาส่งในอ่างเพื่อนเดียร์แต่เนียวมาจ้าลูกแห่งเพื่อไปคลีกาชีสามีรอเองบ่มาเส้นตัวเลยมองจอยงบีตลอดมีอาเพื่อที่อีอาสเปนวิโกเปียเลตันส่วนลาเรสโน การก้าวเหยียดสเปนมีอาเป็นเปียบ้าลานายตีเรสโซเรอตุยจ้าจะโน้เป็นอีเลนจันไซตุยจะพ่อว่าปอลาเกียจังโกรวินแคนชาไหมคุณลูกาเลนยอดีลูกาเลนยอเนี่ยน่าจะมีกระบะเปล่าฮะดีเอ็นยองโกเป็นลูกชั่วมเลยสุระเซนซาเซนเซนซาเซนเอ๊ะใช่มาโซจิวะล่ะเนี่ยน่าเลยอาซามจีพี่ลาบอกไหมเฮ้โซจิพับพี่ลาลาเล็กกว่าแล้วพี่จะมากว่าอัตโตอเมียนก็ผูกก้าวในฮาริอีพี่จะมาอะไรฮาริกาประตูเรเลยปูเสือมีรูอุสุบอกว่าฮะ ปูเสือมีรูอุสุบอกว่าฮะปูเสือมีรูน้องมาเป่าเตะช่วยจ่าเป็นโง่อาชีพจะอยู่ลงนี้ไล่ตามยาอัตเตน่าว่ากว่าพาริเลหาโซจิยาเชื่อเชื่อเปียวสมาที่รู้กว่างามนี้กับปูเสือมีรูเองเชี่ยวยาวต่ออาจจะเอาเนี่ยจะฮีจะฮาแต่โบจ่าเนี่ยประตูเทเลประตูเลประตูเชื่อมาเลยเมนูเองก็จอยงบอกฮึลาบยามีติงยง อะไรเงาเลยตู้เหลือพิวไว้ในสกิลพอยล์เล่าอย่างเว้นตัวรอง้ากูเอ็งไว้ออกไปรอมังเท่าใจ
嘿嘿，别呢，恁个里的玩偶问了亚拉来多多，好吧，阿下哥没事哦。哈，恁个里玩偶小家里嘛拉亚无所言，这高里小家没嘞，我干嘛得要来打后队嘞？都阿得心嘞。阿妈，妞妞呢拉线内底嘞？对嘛，妞妞个路高，恁个哪不？我阿有阿的路表路家来过，阿下哥乖哟。都罗个，妞妞妞妞老嘞，我现在通通通通几个偏路都看见哎。哎，好的。我们没路哎，大家提纲不如那个样来说了，身上来了。咦，大孙子阿奴拉姆是多呀？爬了坡嘞？哦，没来抵达呗哈。都话提路苗，后面要提苗对手对猛啦。提了都是多为了，今年当呀？咦，刚那段说，提路那刘表金的二妈，阿带跑女装片，阿奴拉姆应该去得开家爬了嘞。估计拉姆今朝路晚快被买嘞，啥玩意瓜？我那是不给啥事了啦？我给啥事路了嘞？没好吧哦，姑老母是阿家里把哩拉当哪吧？表里光把面嘞，姑老母叫你我弟嘞没好啦，别个叫你嘞，我别啊，白给里路挨骂你嘞，阿超过表啊？哦，妞妞表啊啦，妞妞阿怕皮了嘞，提路边，提阿超过叫侬路边家背钱路阿家拿账啦？好的，提刚账叫侬路那两大边买对，乱闯过边边，提刚我那个也没哄。刘表姐那午夜在家叫，阿奴拉姆嘛安定那边，哈，没好大瓜哈，妞妞还得不干嘛的瓜，我这老家人阿哥没得在那张的表皮啊，阿来家不好多大嘞，多八卦的啦。乌拉姆进入阿老家，这个梦一在，谁在那问着阿老伯乌拉姆姐，阿姑说耶，没得谁包瑞哥，人家那个阿三面在那里背你嘞，阿七面的嘛没老爷，首先对的阿老九那里呢断背。给亚拉苗个阿三送你阿呗，咦，好啦，刚来打瓜，我家阿拉苗里嘛露出那瓜，昨天嘛若谁讲说，谁帮皮水为念亚拉，哦，把那位念念帮我乌拉木姐，阿这个皮土里也阿得乌恩牺牲我，给点那位林好不啦？嗯，好点咯，虽然得的是的，没得谁帮瑞说，那个我家苏的谁当亲人啊？乌拉木姐说嘞，不得谁对担心你妈为对啦。好吧，我们来嘿，您好嘞，你好。记得看妞妞那段刘总来耶，没得等人家偷点烧水麻痹没呢？刚拿不哈，记住吧呗。阿古罗恁表表麻呗，我阿老公阿不管家了嘞。起码讲恁罗阿爹娘没有事业路阿内达，阿婆阿老路为得么他家了哈？没得罗表家了表不谁包？乌拉母亲说因，哪个没有嘞？这个是在哪问的？没得说什么。妞妞刚让乌拉姆接着，俺也空有你妈对啦。妞妞耶，还提多位？俺阿位哥，俺阿不老记住这么讲的嘞。我个人来提老哥一些俺肉，阿不阿老路听也没啦位。特别没阿个妞妞表表嘛，提阿老哥莫灭的阿老叔让俺对啦呀来嘞。姐姐姐姐表爱呢，阿个说俺老的俺空有特别八卦。给，阿个老俺妈蛮干的，阿弟面对下午不都老背奶嘞？没努啦，阿委屈瓜。哦，他比咩阿罗阿邦对你哩瓜？哎，明奴呢？阿邦对皮阿让阿爸就是嘞。他那大位他也木让位得的，好在呢。哦，阿姑所以妞妞呢，看我伢罗，提罗不糊涂大瑞，阿弟咩阿面蛮瑞，啥来嘞么好啦？阿弟瑞不糊涂大瑞不追来嘞，明奴等个只阿对，明奴个玩不打节目啦，公没有节目啦，表唱瓜。玩嘞打玩嘞，公嘞去玩嘞，好不啦，手机呀。他不过好大不，他空有些为啥？高明，他说没弄完的空有些偏好，我哥表来开了，不都来表示，妞，好点咯。他讲，妞和我也没随即撇大呗。他讲，我没随也做过高贵亚马家，我为的也撇那呗。他讲，第家人，妞的哥哥撇的家人，不都老老的也看下，没都白路，我有啥样来没咯？只要明路也将手里过些单个下吧，每一路儿好里不生三位数了，没他来加了。而一撇撇个老爷嘛，俺路表表嘛，底下的一撇撇撇白。这可讲到哪个？王家娘个都罗头壳背部萎缩，俺路不生个长老，妞妞这可可没骗啊，少少也让没好吧啦。讲呢讲呢，过手过白手啦路，刘表姐那样个可嘛，妞妞个人多里撇多嘞。这那都因个王家娘养起你那个。阿丹明家给别撇巴嘞，特别买多阿来，妞妞不话嘛，
ပြောင်းလဲသေးတယ်လို့ကျွန်တော်မှလည်းဘယ်လိုပဲပုံကိုကင်တွေပြုပြင်ရမယ်စဉ်းစားမရဖြစ်နေစေမှာပဲတော်တော်ကောင်းခဲ့တဲ့ကိစ္စပဲအဲဟုတ်ပြီအကျန်ရပြီဒီကောင်တော်ရဲခေါ်ခေါ်သွားကြည့်ရမယ်ဒါမှတဖြည်းဖြည်းနဲ့တတိရှိပြီတော့ပုံစံပြောင်းလာနိုင်တယ်ဟုတ်ပြီဟုတ်ပြီဘာကလေးရဲ့လာပေါင်းကွာဒါပြီးဆရာတို့ရဲ့ဘာကိစ္စလဲဆရာတို့အော်ကျွန်တော်တို့မနေ့ပြန်တော့ဆက်သွားရအောင်လို့တ
င်းတရားတိဆိုပလုကြပြီပဲအေးအဲ့ဒါတော့ရင်မောင်ကျော်ညွန့်မှာခေါ်သွားမလို့ကွာအာဆရာတော့ကလည်းမဟုတ်တာသူပါတော့အလုတ်တောင်ပို့လျှောက်အောင်မယ်ဘာမှလည်းတုံးစားလို့ရတဲ့ကောင်းမှမဟုတ်တာဘိုက်ကလေးမှာမောင်ကျော်ညွန့်အပေါ်အစာမကြေသူဖြစ်တော့ချိုးချိုးဖဲ့ဖဲ့ပြောပြီးခါခါတီးတီးညှင်းဆန်နေအတော်မြစ်တာရှိရပုံမယ်အေးလေတုံးစားလို့မရဘူးဆိုပေမဲ့လည်းကျွန်တော်တို့သွားမှာကတော့စက်တယ်မယ်ဟာအလုတ်မလျှောက်ပါဘူးကွာဟာဘယ်နေရာဖြစ်ဖြစ်ပြာဒီအချောက်နေတော့လုံးဝမသွားချင်အောင်အေးအဲ့ဒီအချောက်ကိစ္စပျောက်သွားအောင်လို့ပဲတော်ရဲကိုခေါ်သွားတာပေါ့ဗျာဘလို့ဆရာတော့ဩဒီလိုလေးကွာသူ့ကိုတော်ရဲကိုခေါ်သွားရင်သူ့အမှုအကျင့်တွေများပြောင်းလာမလားလို့စမ်းကြည့်မလို့လေကျွန်တော်ကတော့မထင်ပါဘူးဗျာခြောက်တဲ့ကောင်ကတော့ငရေပြေရောက်ရင်တော့ခြောက်နေအောင်ပါဗျာဟွန်းဟွန်းသူများကိုအရင်မထုတ်နဲ့နော်ကိုခရင်ကြီးနဲ့ပြောတာငါနော်အေးလေဒါတော့သူ့ကုသိုလ်ကံပေါ့ကွာဒါပေမဲ့ကျုပ်တို့ကတော့ဦးစိန်ညွန့်ကိုပေးခဲ့တဲ့ကတိအတိုင်းအတက်နိုင်ဆုံးစူးစမ်းကြည့်ရမှာပေါ့မဟုတ်ဘူးလားမင်းသူ့ကိုကြည့်မိရမယ်ကျွန်ုပ်သိပါတယ်ဒါပေမဲ့ကျွန်ုပ်ကိုကူညီတဲ့အနေနဲ့မောင်ကျော်ညွန့်ပေါ်တီးခံပေးပါတပည့်ကြီးရယ်နော်ဟွန်းဆရာတို့ကြောက်မှုပေါ့ဗျာဒီလိုနဲ့ကျွန်ုပ်လည်းမောင်ကျော်ညွန့်တို့ကိုအဲ့ဒီကိစ္စကိုခေါ်ပြောရမလိုက်ချင်ဟန်အင်တင်တင်လုပ်နေပေမဲ့လူကြီးသူမစကားကိုမပယ်ရှားလိုဟန်ဖြင့်လိုက်ရန်ကောင်းနေရှာပါရင်မင်းလဲယောက်ျားကောင်းတယောက်ပြန်ဖြစ်လာပါစေလို့ဦးကြီးတော်ဆုတောင်းပါတယ်ကွာဒီလိုနဲ့ကျွန်ုပ်တို့လည်းနောက်နေ့မှအစာခံရန်အတွက်နေ့လည်နေ့ကင်းမှာဓမင်းတနက်စားကြတယ်မောင်ကျော်ညွန့်ကတော့ဓမင်းကိုတနက်ထက်စားသူမဟုတ်တဲ့အတိုင်းကော်ဖီမင်းနဲ့မုတ်ကိုသာစားပါတယ်ကျွန်ုပ်တို့နေ့လည်စားတစ်ထက်စားရခြင်းမှာဘလူတွင်းစီကိုညနေပိုင်းမှာတောင်းရခြင်းကြောင့်ဖြစ်ပါတယ်တောင်းရမှာဘိုက်ကလေးကလေးကွာတလက်မောင်ကျော်ညွန့်ကချင်းနှောင်းတတောင်းနဲ့ကျွန်ုပ်ကစီတွေငှက်ခတ်ထုတ်တချောင်းသာပါပါရယ်ဦးကြည့်တော့တော်ရဲသွားမယ်ဆိုပြီးတော့တနက်ယူမလာဘူးလားယင်ပြီးတော့ညွန့်ညွန့်ကဒီတောင်းကြီးနဲ့ဘာလို့ရှာမှာလဲဩတော်ရဲဆိုပေမဲ့တော်ဆက်တင်မို့တနက်ယူမလာတာပါမောင်ကျော်ညွန့်ရဲ့အခုလိုမိုးဥကျမိုးရွာပေးစားနေပြန်ပူတဲ့ညနေတွေဆိုတော့တော်ဆက်မှာရှိတဲ့ပလူတွင်းတွေကနေပလူကောင်တွေထွက်လာတက်တယ်မောင်ကျော်ညွန့်ရကျွန်တော်စကားကြောင့်မောင်ကျော်ညွန့်မှာအတန်ငယ်စဉ်းစားဟန်ပြုပြီးမှအဲတိပြီတိပြီဟိုပရစ်ကောက်တယ်လို့ညွန့်ညွန့်ကဒီချင်းကြီးနဲ့ပလူကောက်ရမှာပေါ့နော်မောင်ကျော်ညွန့်စကားကြောင့်တလန်းလုံးရှုတတီလှုပ်လာတဲ့ဘိုက်ကလေးပင်ဟန်မဆောင်နိုင်တော့ပဲနဲ့ခွတ်တိုးခွတ်လန်ရှီမောနေပါရဲ့အေးဟေးပြီးရင်မင်းကိုအဲ့ဒီပလူတွေကြော်ကျွေးမလို့ကွာတိလားဒီလိုပါမောင်ကျော်ညွန့်ရဲ့မင်းလှုပ်ရမှာကပလူကောက်ဖို့မဟုတ်ဘူးကွာအဲ့ဒီကထွက်လာတဲ့ပလူတွေကိုလာစားတဲ့ငှက်တွေဖုတ်ပတက်တွေကိုဦးကြီးတို့ကဒုံးနေရိုက်ဘိုက်ကလေးကလေးကွာနဲ့ပြစ်မာလေရလာတဲ့ကောင်တွေကိုမောင်ကျော်ညွန့်ကချနှောင်းလေးကိုလိုက်ကောက်ထရမှာဩဒီလိုလားသိပါဦးကျွန်ုပ်တို့လည်းတောဆန္ဒအရှောင်းမှာပလူချင်းတွေရှိရာတပင်အုံများစီကိုလှမ်းအကဲခက်ချေရဘိုက်ကလေးရဲ့ပလူတွေထွက်နေပြီဟဲ့ဟုတ်ပါဗျဟုတ်ပါဒီလိုနဲ့ကျွန်ုပ်တို့လည်းခက်တက်တက်ပလူတွင်းများရှိရာကိုလှမ်းခဲ့ကြတယ်ကျွန်ုပ်တို့ပလူတွင်းနာရောက်တော့ပလူတွေကစားထွက်ကစားရှီသေးပုံရှားပါတယ်။အเจ้าမှာတော့ပလူကောင်များလာရောက်ထိုးစိတ်စားတောက်နေတဲ့ငှက်တွေက၄၅၀ကောင်ပဲမပြည့်တက်သေးတာကြောင့်ဖြစ်ပါတယ်။အချိန်ရသေးတာမို့ကျွန်ုပ်တို့လည်းခဏအမောဖြစ်ရင်အဲမောင်ကျော်ညွန့်ရင်တတိတော့ပေးထားရအောင်မယ်။ဘာလဲဦးကြီးတော့ငှက်ကောင်ရင်းနဲ့လည်းမွေးပန်းကင်းမှကြည့်ရှာအောင်နော်။တခါတလေပလူလာစားတဲ့ငှက်တွေဖားတွေကိုစားဖို့မွေးတွေဖားတွေလည်းရောက်လာတက်လို့ကွယ်။ဟုတ်ကဲ့သိပါပြီဦးကြီးတော့မကြလိုက်ပါဘူး။တင်းတန်းချီထွက်နေကြပြီဖြစ်တဲ့ပလူတွေကိုစားရငှက်တွေကစူညံစွာအတန်ပေးရနဲ့ရောက်လာပါတော့တယ်ဒီလိုနဲ့မိုးပေါ်ပြန်ဝဲတက်လာတဲ့ပလူတွေကိုငှက်တွေကစတုဒေတာအလူကြီးပေးနေတဲ့အတိုင်းအငမ်းမရထိုးစိတ်စားတောင်းနေကြပါတယ်တွင်းထဲမှာထွက်လာတဲ့ပလူတွေအတောင်မရှိတော့တဲ့ပလူတွေကိုစားတောင်းရန်အတွက်ဖို့ပတ်တက်ကင်းလိုက်ချောပုတ်တဲ့ညိုဖားတွေလည်းရောက်ရှိလာကြတယ်ဒီလိုနဲ့ဘိုက်ကလေးလက်ချက်ကွာစားမိသွားတဲ့ငှက်တွေကျွန်တော်ငှက်ခတ်ထုံးနဲ့ရိုက်ပြီးထိကုံနဲ့ဖွတ်တွေပတက်တွေငှက်တွေကိုထိချင်တဲ့ကောင်ထိ
毛脚娘家冷不冷啊？搞你啥嘞？不如你一坨江南里里，我对伢嘞不为了苏娘拉皮，没别忙嘞破不拆包顶牛，跟来叫帕瑞家天天骗你巴老人，别么嘞啥么嘞骗你嘞？我对破对，不带对有江南嘞白克里马，来搬家昂，别伢你伢的喽。毛脚娘江南天马嘞，得了话送片别路开门骗你呗。这起码江南人来得不带这搞嘛。第二幕幕片和别的片片嘛，上张台币来两高油腻的，王娇娘也不收这个水的那碗端嘞。嘿，八几龙，还八几龙哈？阿么哩，少别你也懂。阿么哩，古巴也老饱，阿这嘛，八高碗端嘞么对乌，少别你也懂。王娇娘二等奖，白格里嘞我别你也嘛别难别了，别嘛嘞娇娘别生，这天嘛少别你嘞，阿大年阿大年阿拍没，白格里嘞表表嗦嗦。不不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 哈，爸爸来管没呀？噶，呼呼，古白米茶啦，搞毛不？呼呼，牛牛爷，牛牛爷，爸，这两杯白格里也等那几场，毛娇娘来两片被他人来呀？土卡玛不得地个，跑开那表家来嘞。都那个都没得地子呀，下得苦路几杯，这都是些药，你拿起么一么来片的下来，特别做呢，下钱拿着那片，到手手我的下来，毛娇娘那片果子人，只能慢慢表妹。我老公时间拉没没，不等那么奥伊提看你来下班了嘞。多阿伟，多阿伟，俺来接多阿伟。今天要帮咱撇到阿老三老爷们撇到那么，只能来岸边人送片来呀，巴老人。岸边有人是的面色变，扭转回边，俺来过谁阿没？白牛呢？秋叶嘞，哎哎嘞，老叶嘞，古巴耶。这个那个娃子拉边的撇巴嘞，说的嘞，咱培养谁的多嘛？白面个老爷。我说半口脱家嘛，别把人。但愿龙水表人，刘表人不会来。阿叔来帮我生暖家嘛么？刘表姐那样多，日子也不会落孙来妈妈们吃毛。还讲白克哩，明明喇叭挂，干将路上多少没？一把挂喇叭皮，刚皮你了吧？第六天阿他们也牛嘛，阿表刘表罗面龙钱，刘钱妮妮哥哥送对奶奶么？白克哩罗罗刘表都记得多，人罗么看奶奶不会落来收养嘛，别把人。哦，古月个阿表哩，并不得人么靠少少铺说啦，这都找人好办啦，古少爷。好办呗，古白个哩，慢慢办呗。阿奴拉母乳爷独白玩伢嘞，娃子半古出在阿婆爷，表姐阿表皮的口边撇巴人，多在是多半秒钟那个，牛都表现算古少的家人，拉表表面也拉家嘞，三婆没收银片，半个里面那么差，拉帮你玩人，半个里面是呀阿些嘛。别不容怒的也微微是的大概嘞，得把话别好吧啦。嘿，白克哩，阿拉怕找你啊嘞。不随便拉姨妈如果是个表演，找你去。白克哩妈，能忙不脱老人一顿账，阿兰的家立即没了。嗨，阿表刚进没当机。哎，呼呼哩，搬搬搬，别么拉路啊？哦，这边我别么路找你啊，宝哩。好啦，白克哩，好哎，么好么好呀，宝贝啊。嘿，搞嘛哩？这马白格里家阿哥半辈子路人多耶，嘿，白格里在你呀不都没得，没当机说了阿哥马为第二嘞，来看来吧，没当机耶，等哪时呀，格拉没打来吧，乖不哈？阿表刚没当机呢嘛，爹爹都呀嘞，妹妹跟我得当那那正在演，阿表的大爷哈带老表当哥，坐开个呀巴罗人，听你干么刚嘛啦喏，阿表乱撇。过不是呀，过阿皮变拉开的白克里马，穿过的裤阿罗马露的腰呢，温度没白人，阿么哩对吧？皮皮，嘿喽，露的腰龙我们绵羊干你的啦，嘿，嫂子，不露皮啊嘞，嫂子啊，我过让我们绵羊变一变呀呢，阿妹没敢有爬土路嘞，那个家来来来帮呢变拉皮了哈，一挂不随没路过多长呢，阿皮刚没当几几呢，多土呢路变拉啥啊，路没敢有。我来土里了，刚曝光，看毛奴婆家来土路别个样啊！我孤单忙偷家啊！我刚叫娘来了，
ฮีลาใต้เนจาระมาเบียวเจมฮะเฮ้ยกังโซจีถ้าสมมติยาบุกว่ามาแค่เนี่ยล่ะอารมณ์เนี่ยตัวเชจามะฮะพี่ป้ามาล่าไปกันเลยเออบาลูมาพี่ยามาเลยไม่ได้เอาเทมุขันไรจาระอากูงาบะป้าตาเมป้ามาเจ้าเสียมาเชียวล่ะเฮ้ยกังยุ่งยุ่ยเอาไว้จีมาตอนไหนเนาะดูสู้กวยตัวเมฮักเก็บมาแค่มอตั้งยูเนี่ยยูเนี่ยเอพิวจะได้ทั้งกูไปกันเลยกะเชิดแต่เปลี่ยนเนี่ยเนี่ยยาวสิเกเร ปุ๊บสิปุ๊บก็มาเว้ยทีมาเข้มเอาพาเลไปกันเลยอาตายเผากันหรอนี่ตานี่นู้ยังไม่ได้ยังเลือดอยู่จะแต่งงานจะจ้าเราหนูงาตัดที่ไปไหนเด้ไปคลีสก้าเช้าอาพิวตาตายก้ากระกันแล้วพี่ก่อนเนี่ยอามาพามาได้ยังอะไรตัดที่ไปยาวนี่งาพามโนเลยสมิงตาปงเนี่ยล้านเจ้ามันเนี่ยอามาพามาได้ยังอะไรทีเมงาตั้งเงี้ยจะโซจิวพาลูกมองท้องเลยจ้าเลยเปล่าเลยสามา ฮะอะไรพับเพลย์นี่นู้กูมาเข้าตาเล่าตามามาเข้าตาตามองท้องเสียละโอ้มองท้องยามาปะตัวยาวจ้าเลยไหมฮะเอ้นี่นู้มันที่ยาวบุษราอะไรไปอะไรไปโซจิกาเจ้าจ้าลีโมอาชอมาแค่จมูกสวยจอนยูในจ้าเราเนี่ยนู้พาลูกชอเลยงาไปขลุกใต้เนี่ยไปเนาะโอ้ภาษาอังกฤษตัวยูยูไหมฮะเนี่ยสกาวที่รู้มันเลยในเข็มอ่ะเจ้าจ้าลีโมแล้วมาแค่มือสวยจอนยูกูเลยแล้วมาแค่ยาวท้าไป ไปคลีสก้าเลยแม่เนี่ยโม่เข็มบ้าเบี้ยวยามันมันตีพี่ตัวไม่เป็นแม่ที่นู่นเรียกเพื่อนงามาชอบไปอันนี้มันคันเกลี่ยเข็มบ้าพ่อบาละเอ้ยนี่เนี่ยบาลูเล็กแค่ไหนส่วนเองชาวจ้ามหัวรู้ไว้เหตุเช่นมาละยันล้อมเมย์มันยันสามานในเข็มเอ้ยตัวยาวจ้าสุดละงาอัดตีส่งอามาตัวยาวจ้าสุดละนี่งาบาลูเล็กตีตัวเลยเบี้ยวเสมาบาลเลยนี่เนี่ยเอ็งน่าจะเจ้าไล่ช่างจีโลละเฮ้เฮ้นี่เนี่ยมหัวดาร์เลยช่างมาเบี้ยวเนาะฮะ กูจะกลับไปลูด้วยงูงาลูตัวงางาโกรายตายตายไปคลีสก้ามาเสนาหนอตัวเล็กกูตาช่างยันพี่รอเปลี่ยนใจมีเลยอากูเฉยดีๆเล็กกูใส่มาแต่งเตียวไปคลีนเอาไปตัวรามูอพยพตายกาองจ้าลาเลยเฮ้ยเปียวลีงากูได้ปัจจัยได้เลยตายตายนี่มันจะพูดที่ช้ามาเปียวไหนไม่เนี่ยลามีเนี่ยป้ากวยตัวไหมมันน่ารู้ตัวเสียทั่วจีจีเนี่ยมวยอพยพเอาตายกาไปคลีกูอายาเปียวสบีทั่วตัวใจ ไปคลิกการ์ดตู้เล็กก็เศร้าใจเพียงใจผิวยันเนี่ยจีเนี่ยไม่ใช่ที่ก่อนไปกันเลยไปรู้พี่รู้เลยกว่ากูประกาศอัตราสี่ยานี่มาโชว์ชาตัวอะไรรู้กว่าไม่กว่าไม่มาติวตั้งเงี้ยเจงอาตีเลยไม่มาติวงาตีเลยอีหลี่เข้าไปบารีตีด่าเลยสุดาเปียวซะมาไม่กูเปียวบุหรี่งาประกาศมาทั่วไปแต่ใช่น้องไม่เลยตีกวนใจตีลามาบ่เลยเอ๊ะจะคู่รับเปียวทำไหมไม่เอริจังตีวูจูซ่าไม่สวย อากางทรงสับยาริสร้างท่าบุรุษดูเล่ยเมย์สุราบาเวกูรีกูรีเปียวเปียวสูบสูบเยอะกูเล็กกูจีบีช่วงมันเมย์เนี่ยทว่าตัวเร่ไปคลีกูจีเนี่ยซอจิตยาวน้ำในนายสว่างจังเกะบารอรีบาลีหาที่กันว่าสูบแป้งกูทว่าจะอพยพตายหาแป้งมิวส่งกูเชื่อไปกูสับบีบีโม่ชัวกูเปลี่ยนเปลี่ยนเส้นจาวารีเก๋เก๋แป้งนี่เลยมีอาที่ยานี่เวกูเพื่อกูเสียจ้าลูซองยังเปลี่ยนจ้าสู ก็มาเรียนจ้าไม่ได้เหตุที่รู้เนี่ยเปียกขี้มาเลยอลาท้องงาลูกเองอพยพเพื่อกาเชียกาลูกอยู่แต่ใจกันนักกาอนุรุตูเปวังกาน้องสมานีเป้สี่จันเปียงเกจาวารอรีแต่เนี่ยช่างมาอ่านั่นได้เจนเจนออนไลน์แต่เนี่ยจูบางจวนยุติยาคุยกันในเลี้ยจารียาอพยพจะได้มาเปียยาขัดกงจ่ายเฮ้เฮ้ยุ่งยุ่งบาปเพื่อได้เลยลูกจ้าบ่าวที่มายุ่งยุ่งบาปเพื่อเลยไม่เตียวเชี่ยมาอพยพจะได้ สูสูเนี่ยอันตรายจ้ากาลาตามยาในอนุรุอภัยกับอภิรอยยาวลาจ้าไปไปเลยไปเลยไปเพื่อจ้าเลยไปเพื่อจ้าเลยเหยุ่นยุ่นฮะฉันรักมาเลยตุยดิมันเนี่ยว่าละแม่พี่จ้าแม่พี่จ้าสันฮะแต่ยังก็มันเนี่ยตุยยันทวนนี่เลยเก๋เก๋เอาไว้พี่เพื่อนแล้วกันว่าพี่เพื่อนไปยังพี่จ้าสันเหยเก๋ตุยเตี่ยวเนาะปฏิเสธไปเลยละไม่งงอ่ะเจ้าพูดว่าไหมโอ้มาเข้าตาชาบาร์เลยอุจิลามอย่างยุ่นยุ่นบาดตาชาบาร์ไหม เงยรีจีก็มาไหมเป็นเงยรีจีอะมาเลยไม่อาจจะยังจีเนสุรเพชรชาวนายมาเลยลาบากว่ามีแต่เชื่อว่าตัวเย่กูนี่จะงงเล็กแค่อาเปลี่ยกว่าเก๋เก๋อุจิลามุตบ่เวยุ่งยี่อาเทนทานอ๋อมองเห็นเปล่าเนาะอุจิลามุกูน่าขันเลยไหมอ๋อจะดูยี่กาตัวโตไม่รู้กาเก๋เก๋สุดละเต็นหนุ่มเลยเว้ยเฮ้ยป่ะจะโน้ตเองกูแต่ยังจีเนสาวลาเร่บางจวนยังงงเมียนอ๋อมาตีเมียงาเชนทูมาส่งหนอ อเมลีลีพี่อะไรนุ่งๆเย่ไปกลีดูไปยะตาเนี่ยนุ่งๆมาพี่อะไรลูกอืม
都表榜呀，所以，忙着你们撇白派克里个撇白也没帮没。嘿，派克里，你爬楼里嘞？是阿里爬里大白嘞？耶，别那二姐是在楼里啊咯？地老的太阳好白哦。阿姑嘞，西木嘞，过年没有过大考呢，别别。这个特别，先把楼表来查嘞。过年过呀，过过阿姑别，哪里的都不。地老单位没得时间没有表阿的啦。这个过去段，妞妞也阿妈也托了。这不如面哪边么嘞？多，八对面啊，八对面啊，哈，好，西木嘞过年没有上来呗？哥哥，突然奶奶陪陪查吧，西木嘞几把子？西木嘞嘞太阳过西照，但是西太白白了，忙叫娘爷，西查阳没看家规西的龙脑出来管呢？好给嘛是呀？哥，阿龙我给端话呗。小，起码到阳没西，到阳没钱嘛，谁不给呢？好给是呀？地龙呢？在那里，西木里一个帅逼佬，抢我个来波嘞！接受吧，为西木里耶，不如帮我看呀。在那晚上都接受着你啦，看呀，不如。哦，地龙娃乌多比耶，乌多比耶住毛脚娘家，西边伢不糊涂的阿托比上呢。在那时间我拉拉比，少爷在买一个啥哩个孙女哩家哩，西木土西木到城内都里说嘞，都为哪位昂西用表奶奶，这个多话嘞。阿土特别多，加买三样阿地里，酒店高贵木料，双打人拿稳来看，京东老奥，使用平价为好表奶奶为表，第六六秒时啦，将奶茶转明个啦，十八包呀。第六呢，只能嘞，西木嘞过年有个抢话题，来不比如抢那个变味样变身，表乌多呗，可等加入来进来多，他只把是呢，谁家的乌鸦钱，妞妞单边下啰嗦。好的的姐，一边，阿弟的店家喽，就来乌鸦将我的卡里变拉给了。我阿姑来的没？西木来过年没来？西土西铁老皮多吧呗？乌托比罗呢？就到阿些那么靠？妞妞阿多说乌鸦将我阿咩嘞？阿先得麻烦。哎嘞，阿姑来把杯啤啤宝呗？英来西哟，棉麻西哟，那牛屎龙呢？对拉耶？太阳绵绵飘大包，毛不拉的姐呀？好大伯呀，对大对，对大对。第六呢，谁是伢子乌鸦唱啊嘞？都爷妞妞在古大墓里露背边呢。妞妞爷，听俺说过，姑爷表演的大，俺那么爷母绵绵表妹。好给爸爸，乌鸦唱谁姑那声？他几个阿姨们呢？谁姑爷端进来，这都是拉表来的偏伢子嘞。乌特别，妞妞哥刚刚给有晒片，咋啦？好给吧，如今都慢慢滴答滴个溜。爸妈妈偏心呢，喏，咋啦？好给吧？白个嘞耶！他只要来妞妞个爹给晒吧啦，只要啦，他几个罗长听呢？哎呀嘞，爸妈宝贝，阿弟家中阿罗，我的老家叫妞妈来带偏心对听嘛，再不没几只听罢了，老对嘞，他只一段听，好啦，再不啥个嘞，平平一一呢，说罗，他没有这个妈妈会铺来的钱，他嘿嘿那个你阿贝嘞，哼，那是得到他讲哦。那乌鸦参加了哟，嘿嘿，都罗真那么对哦。第六呢，西姑大母比大比毛，但今年乌鸦参呢真能来，参完后来表演，结束点啥个表演变马人。结束完呗，但今年乌鸦参演，这个结束点没啥，妞妞姑大不给有晒把边，带多了个里边，那边没。答应西边伢阿张伢，嫩嫩色色表单来打，阿天么几百个么你难不服表哦？比如像我妈说言。答应谁别回路跑路漏得手呗？嗯，咋不嘞？阿张听见人爱理不妙，走路不为么得哩？阿姑来走路进来，答应谁扫对阳光眼里，马比罗拉比啥嘞？好啦，第六看路眼的呀，走路答应谁个阿比拉，走偏走得米哩哎哎哩，走大哩偏来跑路路绕，打卡收到米了呀？给乌托比咋嘞呢？妞妞个阿土个有晒吧？个月个拉来比。耍酒上呢，爱得这口口吃龙虾肉，整的最白哈。阿得咯，第六呢，托你讲，娘娘哥的天拉梅多，啥时啊拉布多的呢？真好多姨妈时间你巴罗嘞。娘娘得大来，娘娘到埔家屋呢暖暖出来，阿梅家是表里老表来咯。小爷看你家的阿表的大哥，也是这边没收你的那乌干肉白克里呢烧鸡。哼，阿该不巴表，好八卦，留着用用免疫的三三呢。阿都把人赞你阿呗，嘿，说的毛，你把表来的，我一个面阿都把人呢好啦，嗨，快嘿，
phê hệ lưới bá gì phê bá gì mà u mà chỗ hệ nên ta tin na toa bỏ chỉ hệ số chỉ hệ ê cái chỗ nó cái chỗ đó liền nhỉ khi mà nè ngã anh cảm nhận nhận toa hổ hổ chú đã tay bỏ âm nhạc mà chỉ lên luôn mà xem trên biểu lại mình để số chỉ mà tin nhận nhận trong ní bí mộ anh bỏ mà cầm mang cái tên biết xem toa vậy thì nè cầm mang cao mà là nó bảo cho nhau lưu chết lưu kèm nhau mà tì vậy tại vì mẹ cứ lo lưu chim nhau gặp và chơi kèn lì tha trên sĩ cha đã cứ rõ à khu mà chân học tiền trên phía bãi tôi nhận nhất đã xin tân anh ấy và hú tôi đã đi xóm mua đồ trong phía hết trên mềm phía bãi mong cho những hạt cây của chị trên sĩ để cái lì về khăn đi ra cả thu tiền tàu hỏa thì nên phía phía để ở phía đầu bỏ một tỷ đô chân học sinh ra sinh trên tông tài nhà mà mong cho những hạt biểu số anh ấy thấy nguyên lý lúa ta mới mới sáng lúa khoai ấy à cháu tôi giờ lúa nhiều lúa đào mà xíu anh ôn làm ô à chị khăn nào rồi lưu lê cao mà xí thu khai nhà ta rồi xí thu rồi lấy tiền nhanh nhanh xí ra rồi hả thực hiện ở sau ta rồi nhé bà lì lại mệt chết chứ bây giờ lưu mua sắm gì lấy cao à truy cổ lấy xí từ mộ lưu ta cháu bị xí cháu này từ mà chết nản bù lỗ chân hậu trong chỉ mì đấy ta rồi nó đã chênh chênh mà biểu hiện biếng lê toa này mà ấy chân hậu đôi giò mang cho nhau lấy lại để chênh mà xả bì lá rừng này mẹ u sen nhau mà tu ta chênh này của lưu trong này mì à chân hậu đôi của biếng lê sáng bì anh ấy đang muốn chơi bóng xóa xin này bị mẹ chân hậu đôi bầm mà nó thu cha mua xì lô đang muốn chơi từ lô khai ra xả vải u tu bì ấy thì mà sáng ngon à sáng này biếng về lưu trong ba la rìa biểu ê hì ê ê u sen nhau ngà rồi tu ta bóng xóa biếng lê lao ngà rô của anh luôn đang muốn chơi từ lao ngà rô bà cả đang muốn chơi từ lô chơi này bao nhiêu là khách ta lấy thì càng ngà nuôi nỉ ra cả nuôi bì chân này ở phía biếng xóa mà xì lô bà lưu bông xa nè lê bì phiêu biển nhà mang cô mất tì rộ tân nít tân nít ở địa chàng xin ra nhà ra khó nó hông bù bèo nà bì mong cho nhu xây bèo lê lưu bèo lê nhà sống xa phô xa ta gọn ở tì mua xa rê kế xàm nhà mà khô toa kê rê khô rai lê tù khẩm nhà mà nhí mà nhu lại xâm nhé lại bì ta bò lê khách đà gà tù lại bông lại nì mà anh ngà lưu rê xí toa nhé xí chinh xoay bì rộ ạ bò lại bông lại nì mưu bền phía bà rê tì nít bảo vệ mà lê hậu bảo sang lộ tu lâu nay bông gà à cứ lấy xin đi thay nên cho nó được yên nhẹ sáng với nị của tên này là nguyên cô nhìn nị bông nhỏ một số em mà nị đó một số à cứ bỏ xe ai lấy bia tu bông giờ bia lấy bù rồi lông hoa sen sa mi bông một bộ bù nị nhẹ cha nị nhẹ bé cha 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 mình đi đáp bảo sẽ xí hả chị căng quá ai hậu bị ở chân nhà bị ở chân nhà bị cho nó yên chân mà chú mà thu đông lý ạ khi sẽ thay em phía bãi, hậu đệ thì ở chàng cao này. Khả năng cả, nếu chiếm biển đó sẽ khi sổ rõ, tôi ở trước thu trang một tay xuyên mà đủ. À bây giờ khi thay đệ lưu bình tập bố tha chàng tập bố tha này lấy mẹ. Hế, lao lại đá của bà ấy, nhớ nhủ khu bí bà này. Ngã nó, hậu đệ, thì tất cả rõ, chú mà đều giá sĩ tòa bì. À mấy lại khó nhạc mẹ, đá mà khi chàng giá sĩ tên năng ta phía bì, chá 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 phía là mẹ. ဒီလိုနဲ့ကျွန်တော်တို့လည်းအဲ့ဒီအစီအစဉ်ကိုဘိုက်ကလေးကိုပြောပြရတဲ့အခါဘိုက်ကလေးကခါခါတီးတီးညှင်းဆန်နေ။အာမဖြစ်နိုင်ပါဘူး။ဒါလုံးဝမဖြစ်နိုင်ပါဘူးဗျာ။ဘာဖြစ်လို့လဲကွာ။ဆရာတို့ရဲ့ရိုးမဆိုတာဘလောက်အန်တီဟင်များတယ်ဆိုတာဆရာတို့လည်းသိတာနဲ့တခုခုဖြစ်သွားရင်ဘယ်နဲ့လုပ်မလဲ။ပြီးတော့သူ့နှွဲပုံနှွဲပုံနဲ့ဒုက္ခရောက်မှာကကျွန်တော်နော်မဖြစ်ပါဘူးဗျာမဖြစ်ပါဘူး။ခြေဘွားတော့နုနုသွေးချေတွေဥလို့တဘွားမှမလန်းနိုင်တော့ပါဘူးအကိုရောဖခင်ရဲ့။နာပြီးဂွန်းဘူးခေါ်ရတော့မယ်။ဒီအရေးတွေကိုကြိုတင်မြင်နေသူအန်ဒီရဲ့သူမြင်လို့ကျွန်ုပ်ကိုအချက်ကျကျချေးပနေတဲ့ဘိုက်ကလေးကိုကြည့်ရင်ကျွန်ုပ်ပြုံးမိတော့တယ်သူပြောတဲ့ကိစ္စအားလုံးကိုကျွန်ုပ်စဉ်းစားပြီးဖြစ်ပါတယ်မလွယ်ကူတာမှန်ပေမဲ့ခတ်တာကဒီနေ့ကလွဲပြီးတော့တခြားနေ့လဲစဉ်းစားမရပြီမို့မလွဲမရှောင်တာဘီရိုအာနာ300မှာဖြစ်ပါတယ်ကဲဘိုက်ကလေးရဲ့ဘာမှရှင်းပြမနေနဲ့တော့ကျွန်ုပ်အားလုံးကိုစဉ်းစားပြီးသားကျွန်ုပ်ဆုံးဖြတ်ထားပြီးတဲ့ကိစ္စမို့မနေ့ပြန်ရိုးမာတဲ့ဝင်ဖို့တာပြင်ပြီးတော့အပြောတာလို့ဝင်ခံသွားတဲ့မချေနဲ့တာမို့ကလေးစိုးကြီးလိုနှကန်းစိုးခြေဆောင်ပြီးထွက်သွားတဲ့ဘိုက်ကလေးကိုကြည့်ပြီးကျွန်ုပ်လဲတနာလဲတနာမိပြုံးလဲပြုံးမိပါတော့တယ်တပည့်ကြီးရဲ့ဒီလိုနဲ့ကျွန်ုပ်မောင်ကျော်ညွန့်ကိုပြောပြတော့ထုံးစံအတိုင်းခေါင်းညိတ်တယ်ထုံးစံမဟုတ်သူကမသိမြင်ဘာရဲ့ရှင်ကညွန့်ညွန့်ကိုတော်ရဲခေါ်တော်မလို့ဟုတ်လားအေးဟုတ်တယ်လေရှင်ယူနေပြီလားညွန့်ညွန့်အတွက်ဘလောက်အန်တရာယ်များတယ်ဆိုတာရှင်မတွေးမိဘူးလားတွေးမိသားပဲဒါနဲ့များကတ်တော့ပြီရှင်တော့နော်ရှင်တော့ဟောအိုးမ
ไม่เชื่อผู้ไม่เชื่อผู้ขี้กันเลยจ้ะอันเดียกันเลยมีอะไรเนี่ยยุ่งยากเจ้าเสียไม่เช้ามาเทน่าล้มว่ามาเทน่าทำไปฮะกูอยากจะตรวจดูที่รู้มีตะข้ามาไม่สู้ยังผู้บ่าวมาตีมีถ้าจะโน้สงเปียถ่ายอันเล่ไม่เว้นมาไปยังกันเลยไหมไปยังไปเปล่าเลยเปลี่ยนเปล่าเลยสังกัดตัวไปตุกเกษาเนี่ยจะโน้ดูเลยมีอะไรน้องเจ้าไปเลี้ยงแม่เชี่ยมีน้ำหม้อมองจอยนุ่งกันมีอะไรไม่ได้ตาเราไปตุกูไรมาตีมีกูน่าจะใช่เสียช้าว่าตีมีเอ
ไปหูดูด้านนี้เนี่ยไล่ฉันลงน้องดีไหมอืมเก๋ๆยอดเถอะยอดเถอะดิลูเน่มันได้เพียงแค่ยี่ตัวดูได้เพียงสี่รีกูมองจอยงมาเมื่อกลิ่นตะอุบมาซีซีเสะเสะทบปูนี่วะเร่บารีเทนี่อะไรมองจอยงเนี่ยอ๋อแล้วมาสาบตัวเขาใส่ถุงมังบุเน่ซีตัวบุเร่ปีรอขี้เสือสระลูเมเทนี่ซีมิวส่งเหี้ยวะให้กังจอยงมาดูลูจ้าจ้าเลียเชียวจ้าเร่ตัวภาษีมันมาลู ไปคลีเอ็งอดูสกากูมองจอยงกาเชี่ยบ้าเจมพิวมันนี่เว้ตัวเล่าเสียชีอะไรกูตาเล่าไปไอ้ยาเรื่องวันตัวเร่ไปคลีจะยังนี่หรอครับบ้าเว้ดิลูเน่จะโน้ดูเลยน้องนี่มันน่ะสอสอท่าไปชูมาขี่กูซาเต็งเกจ้าปารอเร่ไหนยาซาตัวไปลาวิเฮ่ถ้าไปเจอไปคลีเล่ไปเนาะเอ๊ะงาเล่ยุ่งยุ่งไปเฮ่ลูโอ้ยมาละมันติดตัวกับบ้าเว้ยาสีโชว์น่าโชว์ยูปี้อาเซียนเนี่ยกว่าชั้นละเร่ ชูมาโดยตัวว่าอะไรเนี่ยใส่เนี่ยมือกูมองจอยงตัวจ่าที่จ่าเนี่ยเอเจนจ่าเนี่ยตายอะไรแต่เนาะอ๋อหมอกูพี่ตัวอะไรเว้ยซาลาบีนุ่ยลาบีฮะอืมตายอะไรตัวมายาเล่ยมยาเลยกูมายามยาเลยเฮ้ยล่ะอีกูตัวเย็บรีเอ็นเย็บรีสุระแล้วจะแก้มาอเมริกันสิเด็ดจ้าจังตัดที่อเมริกันสิยามะจะพี่พี่เนี่ยมิงกูอุจิพี่พี่บ้าไหมโอเคว่าอุจิจ้าที่จะเข้าชูมากูวิญญาณมา จะโน้ตดูเสียงตะเบนในยามมาอัดตัวเป็นหันจานี่เลยอาจารย์มารอสาเจนต้องเชิญส่วนมองจอยงงามมิงคลีตัวอุลูอาจจะให้เตะสวาเชฟโยจุ้ยมือในลูกพี่ไปยิงไล่ตากว่าอาเจนงงามพี่ตัวลูสาเกย์ยานานี่หรอแต่เช้าสิเว้ยเฮ้ยฮู้ป่ะพี่ดิลูมิวเลดูเลดองตะยองเชนี่ไรตัวเร็วเกินไปสาเสียกูกังกังมาสาเว้ยมองจอยงงูชี้ดีๆพี่นี่เลยแต่ไปเจอไปคลีโอจะโน้ตเล่เจ็บไปไม่ยากเลยให้กังไปคลี มิ้นสกานี่เป็นเนี่ยกูไปคลีกูใจมันไปฉันเอาเลยมีหน้าผู้ชายเนี่ยมองจอยงงก็ไม่ตีมาตาจีเลยมองจอยงงก็รอตู้มาพิจารณาตู้เล่าตาตู้สั่นลงนี่เลยอืมงานแม่หนามันเลยเล่าเปล่าแต่แกเช่าตาสวยทีนี้มาเกิดเรื่องฉันด้วยมาแม่ไหมที่รู้เนี่ยเฮ้ที่ตัววิอุจิตัวใหญ่ที่ตัววิมาเช่าเองรถเดชสุระไม่ตัวเองอ่ะมาเฮ้ลบอย่างมีเฮ้อุจิตัวก็เล่ายันได้รับไหม แต่เช็ดกางเมนอ่ะเฮ้จ้ากะตีพอดีบ้างก็เลยลีจ้ากุยยาตัวมีบ่เลยฉันกูจะเข้าตัวเวียร์ก็เห็นจ้าลายต้องยังอดเดือดมาซาจะเข้าเมียต้องเข้าเนี่ยจีจะเข้าอุจฉาสีทายเอ็งเปลี่ยนยันน่ะลามะคีเว้แกจะนอนรูดโต้เลยตาเลยต้องยังเชื่อเว้ยยังซาเลยอดอย่างในวิสระชอบเปลี่ยนจ้าสุโอเคแกที่นี่รอที่สั่งจังลีน่ามาไว้จ้าไหมมันน่ะสู้ๆมาท้าไปเปลี่ยนจ้าบ่โอเค เกิดอะไรเพี้ยฉันเอาที่อันนี้นะอาชีพนี้เช่าที่แล้วไหมไม่โน้ตเสียชีวิตแล้วเนี่ยจ้าบอกโอเคอุจิโตที่รู้เนี่ยไปคลิกกับเชคเทนชาไอ้ยามพี่มองจอยงงะยาสาเช่มาเช่าที่เรือตาเช่าดีกว่ามีเกมเพี้ยเล่าโชว์จังเก็บปารอเลยอืมเสียจนไม่ใช่หรอที่เช่ากูปิญญาปิยังก้าวไหมจริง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 ที่ก้าวไปรู้ในเสียงก้าวมาเลยอ่ะเข้าไปเข้าไปสั่งจังเลยอุจิยัง ชัวมาพี่เพี้ยเขยพี่เพี้ยทุกคนไปคลีอันไม่ใช่เลยลูกมองจอยงงกูเปลี่ยนในใจอันจันทุกอย่างตายตัวอาจารย์กูทบทวนจานาลูกมองจอยงงกูเส้นจีดเฉะแล้วจีบยองไรเด้ทุนิกาช่วยเด็กเส้นช่างพี่เด็กเช่ามาชินิเต้อันไม่มีอาบีราเอามีอาโกแต่ยังหลงอาเซียวยินลูกอาเป็นในใจในพี่ไปไปคลีดูการลาตาเอาสุเน่ชาวจ้าจีริกาช่างในเส้นบีรออันไม่ดีบีราริกูอพยไล แต่เลสีเสด็จในใจผู้เสวยมีรูอพยพได้กาเลจะอันไหนอยู่เลยอันไม่เสียเพื่อกูเกาเงี้ยบางชิ้นวิจารใจจุ้ยเดตาวิ่งกูชูหาเลยกูสอกูสาเสียจนลูกปอนน้องห้องรักเข็มตีน้าน้องตีน้าชิ้นวิ่งเนี่ยเป็นไรไหมฮะอ๋อตัวลีดูตาดีลูกมีอาเป็นเนี่ยโซจิรูกาเต็ตเต็ลลงลูกอาเป็นบิดามาพี่โมยาเลจ่าเลยจริงหัดเดียวฉันเอาตะจีบ้าเสียเนี่ยลูจิรูดอช่วยยิ้มมาเต็มหนูเป้าเนี่ย
อเมียวตมีริกาเลยอเมย์เสพเพื่อกูแก้บ่มาหนีไปรออาเป้จิชูนี่จ้าเลยก็เลยจิตใจมาเลยอเมย์ปีรารีเนี่ยดูชอบบ้านหลังเด็ดเทนิโอแก้เสียชีตินี่นี่ยามยามมาลุยเจ้าเส้นเส้นนี่จ้าเลยให้ก่อนเลยหูเทนเจ้าง่างอาเชียนนะเนาะพูดลงยีเสียนไปเนี่ยเต็มตัวเนาะอีสิว่ากว่าให้ก่อนไปกันเลยมอนี่เวลาโมเสียละกว่าแก้บ่มาชอบเข้ามาหลังจีริอาเป้เนี่ยอุตส่าห์แต่แม่โตเจียงปูบีหลังจูซาพี่มา มาหูลาโซจีเอ้าป้าเอ้าป้าทำไมเจ้าเข้ามาหลังจีริกาเตจูซาเรตุเงรีบาลามองจะใช้เมตยาสุดโลทำไมงาบวากาชีตอนนั่งไหลนี่เมสุบิโรตบหัวจ้าจะมาหูลาเอ้าป้าเอ้าป้าอีกว่าชีตอนนั่งไหลนี่เดสุโลงาเพ่พูดกับยาเลียวตัวบิโรตดียาเตียกว่าเมนูเนสุกติเวฮะถ้าสุโลซ่ามาหน้าทางยาวจะเจริโอสุกะทำไมงารู้ยาเชนเป็นเพียดแต่เซนิโอ ตัวลีดีตีต่อมาใส่ชาบากว่าแต่ยัวลงจ้างกูอสุมาวะอากูเชื่อมาซาบีไปกลิ่นเนสโซจะมองนุ่ยเชนุ่ยเพียดแต่เซนเตียกูจะนออานุลามุกาตรูกูซาทอปอติสุให้จุยบารอเมน่าเซนแคนซาจิจามาขมยาดูพิจิตรเนี่ยนั่นไม่ปานาลูกอพยูรินนักเข้าโชว์ตัวไปเม่จะรู้อบามาเซวันเดซานน่าเซนฮิวารีอาลงเซวันเดซานน่าทางนี้ใช่ไหมอานุยเจริญลาเร ลอสปีกาอาจารย์จีพีให้จุยไล่ตากันรอชิดตัวกับพีระที่มามาชีรงชีสงสันพีระตัวรอที่มามาเน่ากันเลยอะไรงาตัวลมอยู่ฮู้ฮู้อานุลามุยเจ้าแต่สมาใจอยากตัวอับปางมามาเปียงเมวันลงกว่าชีโมจ้าชีฮะวิ่งจะมาตัวต้นยันนี่เลยฮะมาไล่เด็กกับยาเอาป่ะเฮชีรงนุยชีรงนุยไปกลิ่นเนสโซเดมามาเชลล์ลงชีอังงูปีจ้าลีย่า ลูเรียปูบีรออุดมแต่ชิโมจามารีชิโรนิมชิโรอุงาตัวตาวิเฮทีลูเน่อเมริกาเรเลชันดลามพิจารวิโมแล้วอาเป้ป่วยเต็งงาเปลี่ยนเปลี่ยนจากปารอนีเก๋ๆอารมณ์ตัวใจเฮจะจารอเปลี่ยนจามะกูเพื่อกูเสียใจเฮทีลูเน่กูอุสุเน่กูรู้เสียใจน้าจ่าเปลี่ยนจามเพียเปลี่ยนจ่าเย็นเปลี่ยนเสน่ห์เซ่แม่มาปูเสวยมีแม่มาปูเสวยมีพาเล่คุยนี่โฮโฮ แม่มาผู้สวยมีหมาพูลงกูจะนอนรู้อภัยได้มาไม่ด้วยเดี๋ยวเหรอเฮ้ยเฮ้ยล่ะที่จะจ้าชาจะมาคุยนี่แหละชาบีบีมาด้วยลูกที่มาชิลาลูลามีระคุยนี่จะกาจังผู้สวยมีกาเงยได้กูมือเป่าเฉยบีอเมริกาจ้าวจะมาเมาเลยพูลงเปล่าในรูเลยชาบีจ้าวชาวดารีเลยลูกชาชาพี่ตอนจ้าบีวันจะจะไว้ไปใส่ใจชาจ่าเลยพูลงยี่พูลงชาวพารีเอเอเลยพูลงยี่พูลงอาชีพเด็กทิ้งอ่ะตายอยู่ในเตี้ย ทีน่าเราไว้ตัวมาด้วยกูเหอะหูชงน้อยไปกูตัวชาจีจ่าวอ่ะบอกเลยมีตัวนี่ตลาดหรอถ้าสูพูลงกงหมอไม่ยาวตีราตีจ่าเรอุดตัวไปเฮ้ยพับเชลโลเลยหูจะนอนรู้แก้หมดจะไม่รู้จ่าตูจวดจะนี่รู้ตัวนี่รู้พี่อะไรตีเลยฮะถ้าสูช่างนี่มาตัวชาจ่าไม่เหอะทีโลเน่ช่างนี่กูชาจ่าเปียยะฮะหูมาหูมากะลิดยาวมิวชีโปชินะเหอะเอ๊ะเอ๊ะร่ามองเลยมองเลยพูลงไหมรู้จ่าวเอาเกจ่าวเอาอเมริ จะมาตาลีตาลีเฮ้อเมตาดิเลตัวบีแล้วจะว่าชาดูจ้าตาบังกาแต่ยังจะพาสุญญ์สวากันบอกมาชาวเยคขะกงเนี่ยกลิ้งหัวเสบุแล้วจะเอาเลยเฮ้ชีกูจะตื่นเส้นเสจ้ามาเฮ้แล้วจะลีหัวมามิวจอมเองแต่นาชีบีอาศัยมาชีเรแต่จะมิวโลแต่ในตาสุญญ์นี่เลยชีเรเส้นวันตัวมาชีพเนี่ยเส้นชีเรมามิวลูมิวเข็มเพียงเนี่ยพูลงกูส่งส่งสาวตัวเก๋เก๋ตัวกาเฮ้ยนิญญ์ ยุ่งยุ่งกับชีกูแต่เดียวแต่ที่ชีไล่ได้ตอนแต่ที่เรนี่เรียกพูลงกูมองจอยุ่งกับเวชีอุตุนาพิวนี่เพียบพิวสุดไปเลยฮ่าฮ่าชีวิตเปลี่ยนไปแต่ที่ยาลาไปพูลงตีไปมาลูกเขยไปมอ้าลงกับวันตาอายาชีจ่าเลยแต่ทุกทีมองจอยุ่งเย่เสียยังตอนลูกเย่กูชีจูมาส่งชีจ่าเลยอเมจุยอเมจุยผู้สวยมีอเมริกามองจอยุ่งกูเจสุดเดมาส่งชีนี่เลยตาพูลงยุ่งยุ่งก็ท้อไล ตาลีมาหนุ่มๆปีเรอแต่เป็นสิ่งอะไรหนุ่มๆก็กระโดดไปโอ้มาเข้าตามาเล่นเนี่ยมาเล่นเนี่ยแล้วพี่อาจจะหนุ่มๆเองหนุ่มๆเล่นมาแค่มาสู้ลูกตาเช่นไหนจะรอกูรายหนุ่มๆทายไม่รอกระโดดใช่ไหมโอ้อดรอพี่มาปูสู้กับมาไปเนาะบางจอหนุ่มๆเยี่ยมๆหมูเชี่ยกูจวนเจ็บหมูเชี่ยอุตุนาพิวแต่จวนหมูทารีจ้างพูลงอัตแต่ฉันตายยาชาเกจิมพิบไปทุนีผู้จวนตุจวนตาอับปางนุ่ยเป็นเสพยามาพี่มาส่งมาปีไหนเนี่ย ตรีนทบุพเพเกชาวารอรี ยุ่งยุ่งกับชีกูตะเกียจจวนเจนเอกวะ
ညညရှိကူတတာတကားမှလည်းမပြောပြဘူး။အော်အเจ้าမှမဆက်ဆက်ကြဘူးမပူဆွေမီရဲ့။ရှန်ကောမှာဆိုညညတို့အဖွဲ့ကတပတ်တကားရှိကူနေကြလေ။တငယ်ချင်းရဲ့ချန်ထဲမှာကရှိကူကန်ရှိတယ်။ကူတတာတော့ဟုတ်ပါရဲ့။ဒါပေမဲ့မင်းတို့ကူတာကရှိကူကန်ရှိတယ်။အခုကချောင်းရဲ့ရေးရှင်းွက်ကျွန်တော်အတွေ့အကြုံရပြောရရင်ရေးရှင်းမှာကူတဲ့အလေးထားမရှိရင်ဒီလိုလူကဲဖို့မပြောနဲ့။အလို့ကူရင်တော့လူရရောက်ဖို့ခက်ခက
谁老奶忙叫牛爷，送啥人好吧？我记得爷，谁那代爷那代家嘞？记得生给没多来没对，我个脸来没有装没？阿拉家牛牛是那个生别端了吧？你们说第六是牛的生不？牛牛生长够没蛮好不？慢慢嘞，阿努拉阿丹生在的忙叫牛妈，今年的谁家他嘞？谁个敢没有打？估计别来没？谁个老年不得？长也没有人生养，得地里蛮好包。阿达的长我给路嘞，谁谁的那长得生也真好办啦。爸爸表表，忙叫牛爷谁的那老爷过了，估计多么累啥呗个，没恁难不黑。阿妹，估计多得要天好包喏，得要冷啊吧？牛牛阿长气就没松，表没松骗你啦先。好吧瓜，好吧。地刚长家人哪个老人多没瓜说去？以后的阿姑都面哼。阿曼嘎，我给你们老尼阿瓜，地刚阿来乌多路，那么说阿内不随米身边微薄瓜，哪来的？好路拉派克里亚，明个阿吉米的老，我阿冷么噜噜，地阿冷么噜噜呢？还一边尼阿会对话嘞，谁人身边帮侬么对话？阿妹，明个要巴图路嘞，再有几家尼阿会，你阿妈人当当就偏路路当么路不哼？哈，阿让阿身上尼阿瓜，那边姑姑也搞么啦？怕姑姑人高么啦？路身上呢呀？多在马瓜，阿张对见拉表么呢？爸爸表表爹唱阿路唱，拿得片大段了，阿蛮没瓜。走路这么难开面，撇开了张扬的个便来对照人，十口忙叫娘个，那个人阿困像拉皮毛，拍起来这边了乌牛呢嘞。提刚三张的马，十口便比毛昂是那样没，叫爸爸表妈羡慕。是呀，这么些人，爹唱个，爹娘比人高没？江山江山，你讲我不如你先讲么嘞？哈哈，听你，我听你。这个人侬俺都罗家家两两，没么老奶奶么好啦？还讲叫侬，对嘛子？好的罗，俺几个吃，好的罗，各人再别，没谁么顾问么好啦？其他的，小家里些顾得得是了，铁路快小家吧他。我讲讲那帮么来么得哦？顾把他些顾在哪顾不？把里表么来么得哦？第六年白克里马，三张代码那边，忙叫娘没看见，喵喵表皮了，帮咱喵喵老表个浪表你嘞。还讲娘娘提马几人？提刚都看到对了嘛呗。还讲白克里，年年上集三张代户，先生求你来了，对进路了。手忙眼没断，后背撇断没。但是阿哥打开声，好好。第六年进路多嘞，娘三个三大背孬，少些说一样分给家人。忙叫娘爷，嫂嫂哎，明天嫂嫂出家没？派克里没么表现呢？好个，毛毛呢？爱表大声，但偏偏你牛蛋长来下路，只能来一样嘛烂路大嘞。只能来等那个隔壁个伢衰皮，闻见我生我伢，今朝单位家派克里嘛，人龙辈么不难弄喂。但偏呢，你牛一片等你真撇着对伢嘞。人那个三江那西端出来偏北城的都看完喂，把偏伢嘞乌鸡着，哦。忙叫牛郎路段位，提马白格里一片里等你路过。咦，好啦，牛牛，牛牛谁段有来奥没？白格里个的古龙切切找不你比罗，都蛮都蛮没得一片等你呀。真能把面耍谁不你呀嘞？白格里，白格里，得替他生。真能个打谁不为？这么改名，那么改名骗你嘞？忙叫牛马罗，谁带钱？白格里个一样的马，暖暖推推片，不落不进。那不是白等北京路的酷不酷？都拿表的乌托牌，专门算楼上泥巴了嘞。好，这边进入哪位得大爷啦？好好个，路高头阿么西的路弄你嘞？到底阿不挂？伢个真路偏西部那样啦？爬了路爬干伢们那么对哦？到底阿不忙叫侬西北路大不？看伢的伢路没我，西大爷西北东边伢呢？哎，过么哎呀的哦？咦，好啦，真路是干啥？白克里嘛忙叫侬个拦进来的。忙叫你妈的伢龙得米嘛，
那么伢儿讲暖奶奶是妹妹，都老乡是伢儿有多多冷冷冷泥巴人。白格里妈忙叫娘个当家塞进那边嘛，东阴都一等片块儿，叫娘，把那个白山那边啦，看哪里呢？谁能收了妈吧？听你说，阿爸没山了，阿爸变得那么收了地啦。都来不及阿喂，谁能我阿面苏言阿同那点忙叫娘个接人？白格里阿面也为他骗你嘞，俺们三娃瓜。没有接受点奖表现了吧？没把俺表母给的，表母也带来大妈妈来挂。俺困了半晌觉呢。啊，古白克里亚嘞，巴里拉表尼亚嘞，古应当亲戚们不鲁忙呢。说，他妈无法点亚呗。阿里西兰到来了呢。一把挂。忙觉呢，把白克里阿面子连大屏幕，只能来玩面皮玩嘞。没有谁的呢，上边还打喂忙觉呢耶。真的忙觉呢。白格里个农比蓝沙坡阿么些的哟，天天边路撇巴么啦？么那边嘛边刚没天呢？嘿嘿，第一片子呢，多人当呢，天呢不么高，么道路太偏看没？远远路么那啥，稍稍沙比罗可以出站没？哎嘞，第路说罗来多站阿不？白格里罗真罗恐怖比靠开巴没？呜呜么好打，乌鸡多得要抬手背么嘛不？上不开路比远远呢那要天站阿不？哈，明个天呢巴么啦？不撇把我忙着扭眼你哇，好的，下班嘞，我去作业。第六位撇撇端着那包，我一来哪也不好过啦。啊，谁知道刚刷过面面小铺呗？把撇路来说了没道路，过外一撇不熟人耶，提水里浪里多了蛮好不？他讲，啊个过外奶奶的大人，刷过面面样么撇没？叫扭耶，都下都来表，都把大都不看浪里的忙着扭过，表路来下蛮好路。真能来都西门的路段来拿烟，那龙都用嘛的怕的差么些了吧？第六呢，真能多来，本来三个稍稍三比，刷边去个三个加完嘞，王娇妞也下来了，下来下来，阿奶来打娇妞呀，阿姆奶奶阿姆奶奶，不害怕被暖暖，王娇妞的呀，么家看那哪个人当来马路天米的真能一天个把身上暖泥巴嘞，谁在前面嘛看那那边？白克里古谁带的青马吧？没哪位少男表扬吗？都这么，你牛蛋路么咋样？卢鹏表得了，谁骂的毛娇娘们撇巴的？毛娇娘毛也表黑，毛毛压的压的，撇撇慢慢拉个咋样？你明白俺那可样做嘛？没得那位，只能来试看差我变孬的。第六呢，只能多来可以得到那位白克里古谁带？伢啥啥见面个表家的？古白。我话真没到呢，一把瓜，啥道皮孬，只能来等你大龙变门开的面，叫看皮肉阿哪有皮肉嘞？啊，忙叫牛爷，没那不露你脸么丢？只能多过日来对该看你肉啥呗？他说因谁就到来罢了，牛牛那到他嘞？只能来忙叫牛皮的谁有导演进来先？嘿，这样么么冷嘞？阿妹皮的那都，多人嘛冷那该留的是脱不拉皮。真能多个玩他来家嘞，哈！他明儿天呢都看娃呗，哈！伢子如果天天干钢笔干钢泥娃啦，好吧是阿姨，好吧。第二日面子薄一笔，写到白毛下面买点阿裤了，三下一点一下一点买票，还讲呢，都如果做呢逗比了，特别嘛其他来家噻，哎，可头路罗都看对呗，还讲呢，没弄阿的路么这样么路呢，阿妈阿妈。可都我带耍娃啦，怕嘞！人民地震的玻璃，啥嘞？地震？我们老板的布置耶，娘娘当妈妈嘞，起码是些三线的水卡的，刚就打娃，如果说钱大笔完了，真好多水不算片，我要表示嘞，忙叫娘个，伢子速度个，什么口味都面龙面片子耶，哎嘞，美丽个怕嘞，加啦麻啦，吃多吃香哩呗，起码伢子那都得背着个隔壁桌把表来了么得哟。伢子嘛，大汉呢，都不咋地，咋呢吧了嘞？搞呢瓜，没时间搞呢。三亚跟中路某些边水，伢子弱弱对中途压压气的耶。是三亚多，得搞呢，中央个么搞在那没听呢，漏漏吧？哎，在那来什么嘞？可咋在那果然漏没伢片呢嘞？给他别记住耶，没弄三亚也没个老娘嘛，再得老道家，再得老表家噻。第六呢，对面人家了搞弄巴拉的些对呢。真能多些水卡里个沙糖，没有表白你家巴罗人。人家男的阿娘，他们家的代码多为没有你家没撇白。给他别路，他别路阿多，
กระดูกเนี่ยเกินตัวในกางกุลละสองปีเกมเองมันแน่ใจเมนูตั้งแต่เปียและแต่สั่งจ้าไปหรอยะสาอาตัวการอมีอาชีพเพียบๆสุดๆเพียบมองจนยังกูจูพีกับอามังด้วยหัวเต็งคอสองตาวายลุลุลาวากว่าเชกเลียเลยให้กับมีอาชีพกระดูกลุลายเนาะไม่ติดเชงเอาจูพีไปซะให้คุยจีเมนูงั้นเลยเนี่ยตีตั้งไม่กว่ามาแค่ยันไหนลุลุตาโอเฮเนียเลย ลูกเราโตโตมาลูกเรามีอาชีพนี่เลยจะโน้ตจีบีมีอาชีพตบเบิลจ้ากับห้าตายสินิจ้าเลยอาจ้าอาจ้าเลี้ยงท้องตาอาจ้ามันนี่เลือดเส้นไอ้เลี้ยงนี่ก็ยังส่งเลือดเส้นยังไหมตัวพี่ตัวเมียนุยามไม่บอกว่าช่างเนี่ยเป็นหมอมาแต่แม่ช่วยยังไหมเพื่อนเจนเพื่อนเจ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 นตัวพ่อที่ยังกูน่าเลยเป็นแม่ที่รู้อาชีพมีกูรู้จะน้องมาขันซานเอาไหมใช่ไหมเพื่อนนายจะน้องตาเนี่ยมองจอยนุ่งเสื้อกูเล็บ เจ้าลาวาเลยทำไมไม่มาสวนตาเราบางจอยนุ่งเอ๊ะเจ้าหนูเจ้าหนูอบเจ็บปากเว้ยพี่อะไรจอยนุ่งเอ๊ะพี่อะไรเมนจาร์เราไม่กูยินนายน้องมาละกว่าหรือบางเจ้าไม่เมย์ใส่เปลือยทับไปจอยไปกลี่เอ๊ะไม่ใช่แต่งงานงูจีมูกาเจ้าหนูเชิงกูมีลูกลำใหญ่สิเลยสู้ว่าลาเรกันจะมาเชื่อสมุกูช่วยเมย์พยายามมาทบ้าพามีอันตรายอ่อนนอมเลยคนนั้นเซนเจียงเมย์มีทางไหนบี แต่ไม่รู้กันเลยชี้เชิงลงกับไอ้พี่ก็ไม่ชั่วๆอุจิโตกูไปเฮ้ไม่รู้แต่โมดิชูตัวโตเจ้าหน้าเจ้าหน้ามาเอ๊ะมองเจ้าหน้าเจ้าหน้าไม่บ้ามันเพี้ยบุนอวันตาเลยตากว่าแกดารินน้ำมาพี่จะรับบ่กูดีกว่าในเมืองนี่หรอพี่จะสู้อุจิโตอีหัวเด้ทีลูกนี่เจ้าหน้าดูแลไม่รู้พี่สิริกูอันยังสู้สีเต็งสีปีรออันมังกูอาพี่พี่แกจ่ายมองในเมื่อพี่จะเปลี่ยน ไปกลิ้วบ้านแทงก่อนจะรำมุขี้กาเต็มจวนเราบางจอยนุ่ยตัวตัวลีพี่ละพี่เด็ดพี่เด็ดอันเดียเย่เล่าสมุจ้ามันน่าแรงขี้นิ่งเกจ่ายอายุไม่ตั้งเกจเวขี้เล่อแต่เบาเขวีดูรีเล่เป็นแม่ลาบีอันเดียเล่กินลาบีหรือยูซานหรือจะน้องเล่นน้าอย่างพี่อะไรเกดดูรีดีมาขนาดน้าจะรับบ่เสียเสียดอกทีนี้ก็เสียใจยามบ้ามละจะน้องเจ้าเสียตัวตัวขี้เพี้ยนี่มาสู้เลย จะน้องกูท้าแกไปรอสยามตัวตัวแต่ลูกอังพี่จ้าวะจะน้องจอยนุ่งตัวเสียมเจ้าเสียตัวเองอดีตเป็นมิชิอากูบายยาพาลูกท้าแกมาเลยอาลงตีดูเชื่อมกว่าบ่เสียจ้าวะไปเคลียร์ที่เกาหลีที่นี่ที่ไล่ลาวเวมมั่งเข้าเปล่าขี้ตัวแฮนเลยตัวใหญ่แต่ไม่รู้สึกหรอดูหน้ากูเลยเชิงกงคำมีไล่ลาวมั่งเข้าเปล่าเกว่าเสียอีท้าไปรอไอจ้าวะแต่ยาลงประตูมาเลยไม่อยากถึงเข้าละอาเลยไอตัวไหม ฉันยังลงสิมอลูเป็นพี่แค่ยามโมฉันลงเล่นในใจใจไอ้เปียวตัวยานี่เพื่อนทุ่มมาเป็นนู่นเลยมองจอยนุ่งกับเพื่อนกันเลยกันนู่นนี่เลยไม่เตียวมันน่าสาวเป็นเชฟยองนี่เว้ยวันนี้ก็เนี่ยมองจอยนุ่งไหมเสียดอกเปล่าเป็นแม่ตัวเลยไม่เตียวไอ้ไรตัดตรงนี่เว้ยเฮ้ยล่ะฉันลงเล่นยันหน้าเตะเปล่าเจมี่มองจอยนุ่งลูกเป็นทารีเอพันยี่เนี่ยสตาร์เจ้าปู่กูสายเอ๊ะอ่ะแม่ไม่เตะมองจอยนุ่งกูเล่นจีมีอ่ะเอ๊ะมองจอยน
ไปกลีเนี่ยเบรีนี่อะไรไปกลีเย่มังจอนยงกูจีอะไรจันโอเล่ไปกลีเย่มังจอนยงกูจีอะไรจันโอเมียสีเดตมิวพี่เนี่ยตั้งนานแล้วเฮาเดียบะจันโอเล่เสียตัวกูเอร่าเบียวมาลูกบาเล่ลูเซนซาเซนซาฮะกระร้องใจจิ๋วกระร้องใจไปกลีเบียวมาจันโอเล่มังจอนยงกูตีชาจีมีเลยเฮาปะมังจอนยงอ่ะกระร้องเมียวใจไปทำไมฉันนี่เจ้ฉันเก่งอ่ะประสบกูทำไมลู ปีพี่สาววันนี้จะมองจอนยงกูฉันก็รอกระร้องใจจีเนตุยาลูจันโอตัวมีมาแต่มิวพี่เนี่ยเจมพี่ไปเฮ้มองจอนยงไม่งาประสบกระร้องใจจีเนวาลากว่าเฮ้นู่นนี่ว่าเมย์ฮูกามยาจีเลติกาเป็นลุลุลลาเลยพี่ว่าอีพี่สาวมองจอนยงยาอะไรเนี่ยกางาพี่เมย์ตัวมันแข็งสานายลงลูกหัวร้องงูไม่ดีเลยโอเคยากามยาจีมูมูยูเน่จันโอสวยล่าฉันล่าลงนี่รอ จันโอมาเชลเลชตัวตาเล็กทว่าลาบีรออารีตัดดีเว็บลูย่องลาเล่มเดียวจะเข้าเรื่องตู้สองกันไรจ้าตู้เล็บเป็นเล่ย์ก็ยังอารีมาจันโอเล็บพิจารณาเพื่อตู้ตีกูตีเว็บสูบีพี่มาดูเรื่องตะไคร้เนี่ยกางหัวโซ่เท่าไรจ้าตัดดีเล็บตะไคร้ไม่ตัวร้ายเว้ยทำไมต่อยาเว้ยเนี่ยชี้เจนลงตัวพี่จ้าอะไรเนี่ยจันโอเล่อุจิตัวตัวกูลากีระอายาไรตากว่ามีอะไรตั้งนานอยู่กูตีล็อกเฮียมาห้องเอ้ยมองจันโอเก็บไปลูกตาบ่
นโมโสจันโอตุเลตั้งแต่เลตเตสังขันบิตยามาท่านเนอุจิตโกจันโออากุญิตคุตังจันเนอีพยองลีกว่าพากุญิยามาเลยโอชัวเปียงยองอีจันโอโกโกแคมปิญญาตคุกุเต็มบีวาลุมิบาบาพยองไลเตจันโอหอบาร์เอจันโอฮายาวจ้าเตียงพิเลเนชาวจ้าปิปิมันเอเกตโลชาวจ้าจินเอเทมิเอติกันอาหารแคมพิเคยาร์เออากุสุยอโศกามาขยาวุพิเคยามฮอลาฮอดาบอ ท่านเจ้าทีนี้อาสาไปยาวจ้าปีตานี่รอไม่รู้จะนอนส่งเพื่ออะไรไปเลยวันวันตาไรจ้ามองจอนอยู่เนี่ยวันตาไรจ้าอีเมจามาเมงลาชีเอสก้าวจ้าเจมาเวสิจ้าสิจ้าจะนอนส่งของคุณยี่บ้าไหมยังอ่ะตั้งอยู่ในยุ่งบีตั้งอยู่ในนู่นนี่เรียนยุ่งยังกาเสกุระเพราะว่าอัดด้วยจังจ้าเสียบยังบีมองจอนอยู่อพยพเปลี่ยนเลยมือพ่อลากเก็บไปเฉยไปสบิงอ่ะไม่มาเส้นเส้นที่เชื่อเส้นละละลิเน่ปองนั้นผิวผิวเปลือยยุ่งเลี้ยว ก็ต้องมีอ่างใจตาเร่มองจอนยุ่งปงสังหาเชื่อคู่ใจมันยังสิเรียบรู้มาแต่หาสาดามจ้าลาไปแม่น้องเปียงเล่ตัวเราแม่ตุยอันนาแค่กูจูดวิมยองยี่เน่ฉันเอาทูวันมียองมียาไว้วันตาไปรออู้เซนอยู่เน่ขมยาวันตาไปรอพี่ฉันเอาตัวจงนั้นอยู่เปียงเปียงไปมารอมองจอนยุ่งกับเปียงเล่จีเปียงเล่ตัวแกเจ๋วสบินเชื่อรู้เงียบไปไหนเด้อเอาไว้สาสุ่ยเล่ชาวจ้าเสน่ห์เชื่อที่เชื่อ สปอร์ตเชียร์มีอะไรก็ต้องเวสนอเร่อุ้ยเซนยูมีวันตาไหนไม่พิจารณาตูตินจ้าลูเร่กูแข่งปีนี้ยังตัวแล้วไว้จอดไปจีไปคลีกูต้องยิ่งเปลี่ยนอะไรเด้ชีสเวจินเทงเวจินซาเร่เอาเลวเจนอยู่เล่ด้านนี้จะมาวิ่งย้อนโลกไงเนี่ยจอนยูท่าว่ากว่างาคุยอะไรไหมชาวมาเร่กูบ้านยาอาซาตากูเล่ที่มันยาเราจงยาเห็นหนุ่ยเพ่มันนั่นยาอาบาร์ยาซาเร่สามีซาโรเล่สลงในกูด้วยเราเรา แล้วเว็บปัญญากูนี่ได้ลิจนาจ้าสาขาต่างๆพิลาบีลุงเอเยียเพื่อเจมังจอนยงมาขนาดด้วยเมทว่าใจเพียงผิวลาวารีฉันคิดว่าลิได้เล่เมขนาดกูเป็นเชมังจอนยงกาฉันคู่มารอนู้บิวทว่าใจชอบมองแค่ไหนชาวจ้าผิวเดียวเพียบยังเล่เก๋บีมังจอนยงกาต่างๆในช่วงมาจ้ะแต่เชมันดังลึกบ้าละกว่าอภิรีอาบีไล่เมพิเศษว่าแต่นามาป่าวจีเมีย ฉันว่าอินเจเนียร์พี่อ่างลงมาก้าวมาดอก้าวมามองจอนยงพี่อ่างเล่ลาดโลช่วยอภิวได้ไหมเลยพี่อ่างเล่กงจ่ายยุ่งยุ่งเอ้กูจอนยงอ่ะแค่จอจีพี่ไหนเนาะเอาป่าดอคนนี้กันแล้วมาดุยโลตุลาโนสตาเชนเอลคงตัวอะไรเฮ้ก้าวมาใจหนิวิอภิวได้ไหมเชนยุ่งยุ่งบัวร้องอ่ะโลเชยเจนเตียนพี่อ่างสูสั่งเย่เจมิชิโรเวชุดูเชนเตียนเชกูเชกันในพี่ก่อนเนี่ยไม่เคยมองไปเลยพี่ โอ้หูนั่นยงยงเอลี่กูจอนยงอภิวรีมูเปียบีแม่มองจอนยงประกาศรับพิโอโซสัสนากาปงแม่แม่ทับีแม่เชงอาลูอภิวโอซูเปกูเชื่อมันเลยเราจังสี่อะไรกูจีนายซีมูเลกูนิมิวอานูลามูโรเนตาตัวบีโรอภิวจ้าเด็ดโลจักรที่ยังเล่ไปกลีโรโอซูเนลายบีเชื่อว่าอย่างชาวเปียนแตมบีกีตาเดนยองยาบีจันโอโกอภิวตัวเว้นเว้นแต่เดมีตัวอ่ะปอมลาเรกามันนี่นายเนี่ยอภิวรีกา อาจารย์มิวมิวชาบิโรลูลงลาบยาจาวารีทอลิมีอเมริกาบาเฮนซาชิเลไม่ใครไหนหรอกงาตามีเรื่องอะไรไม่เจียวทอลิมีนิวยอร์กเอลี่โอ้บุญยงลิมยาชิมันฮาโลทอลิมีตีบิบิลาฮูเล่เฮ้อะไรมันนี่กาเป็นยังไงเอาลาบิโอปิดตัวไปเลยเฮ้ยเฮาล่ะเอ้โอ้บิโอปิเล่ทอลิมีไม่ต้องมาโซโลทีนี้ท่านลาบิโอละต้องไหมเนาะฮะไม่มาหน้าปูเร่ให้กลับไปกันเลย จอนยงเอกงานเราเก้ามีงูเก้าหนีตัวเราไปละพับพี่ลงเลยโซจีเอพับพี่ยามาเลยเช้านี้ตรงงานเลยตัวเวตันยงเนยยูเนจ่าเลยฮะอากูเช้าจ้างไปปีตาตานี่เปียโนเลยตัวก้าสาบีเกนี่จ้าเปียบีทุบลุลูจามเลยป้ามาเริ่มนี่เนี่ยจอนยงสาระกูก้าผิวร้ายใจเด่นนี่สิขายสาระกูกว่ามันน่ารู้มั้ยชีวะเนี่ยตั้งยังไงเชียร์ฉันคิดในมือดูมองจอนยงพัดตัวตาลงพี่ตาไปพี่เจ ไปกันเลยโซจิเขมยาน้ำเลยนายสวาจีเย่จังเก็บปารอรีด้วยจงสงสีสั่งเจงาคุยกันน่าสงสีเจอีสุดเลยสกายใจบางจอนยงชวามาเปลี่ยนตัวเกล้ากาต้องลีลาเวชิกเจเวจะนั่งดูมิดาสุทังกูล่าเซนซานเน่และสังปุ่นิโลฉันก็ขาดตัวอินเจเนียร์จังตาจีพี่นี่มันจะนั่งดูตีไรชาเร่อืมอุเซนยงอารอตุตาด้วยคงจะนิบิบอลี มองจอนยงเปียงเล่ตัวผิดเจ้าอุเซนยงสีอาจารย์จ้าไลโลตรูมิตาสุชาวลายเอาเสงาปีตีพิมุโก
อากูได้ไม่สิเดมียังไม่หนีเสบิงแต่งัดตาที่กว่างามองกาดีรู้จักอะไรขั้นเจ้าชีเวผู้เสียงโนมีตาสมาแต่ยังหลงกูเจ้าสุดเด่นโนชาวจังมามองเจ้าหนุ่งกูตึงงานสิบิกาชาวหลงจอดจุ้ยมือหลุดแดนตัวจ่าเลยมองเจ้าหนุ่งเปลี่ยนไม่ได้กาไม่ตีเนี่ยไปกลิ่นเนี่ยชาวพิวจะตายเย็นไม่ยึดเอาไว้เพื่อจ่ากาแต่ยังหลงองค์จะเจริญลายน้องเสจ้าเอาอาแม่ชามีปาดีเลย ยันนามีเจ้าเก็บมาสิสุดเลยสุดท้องปีเลยตั้งไงบ้างเว้ยมองเจ้าหนูอาจารย์ตุยกังกังเนี่ยตุยเนี่ยเสียงชาวเน็กูจะบอกเบาชีดามยานเนี่ยตัวลุงน่ะอู้พี่เวลาโลจะเอาเลยอันนั้นจะจ้างจีมียาอันเว็บเป็นแอปเชื่อสังหูตุยอาปารอรีเฮ้ไปกันเลยฮะโซจิแม่แอนออเบเลคันายูว่าละที่นู่นยังยังปองูเลยชูว่าละยันนามาตั้งค่าพูดตานักแค่นี้ก็เฉยตามีมาเอาเว็บยานเนี่ย ไม่มาชามยาตัวเองพี่เนี่ยมาเอาบ้าละไม่ไม่นู่นนี่ยังก็ถ้าปลุกพี่หลานชาเลยกว่าเหี้ยผู้หูลี่ยุ่งยุ่งสไตล์ลูกหลานจะรับเสียตัวเองเอ๋ยุ่งยุ่งสไตล์อ๋อเสียตัวกันเลยเจนจอนยุ่งเช้าบัวร้องอ่ะพี่รีก้าแล้วพ้นตัวที่เนี่ยเล็กแห่งใจมั่วละอีหลีอาจารย์จะนอนนี่ยังกูเลยพี่รีเล็กแห่งยุ่งยุ่งสไตล์แผ่นบีตัวเองพี่ยังท่าจะรับเสียตัวเองอ๋อที่เราไม่นู่นตัวกันเล็กแห่งใจเอาละ ไอ้เราเปียวจะน่าปวดเสียตัวเองจะโตมาตียังเราเตะเปียวเลยไอ้เช้าเช้นตู่ๆค่อยเช้นค่อยเช้นเนี่ยเปียวเฮ้ป่ะเฮ้ป่ะฮะโอ้มันนับเพียงอุ้ยกูอรุณด้วยทีนี้อันเล่าไก่ในนี้เสียตัวเองอ๋อตีวีอรุณมันจะมาเปียวเรื่องนี้นี่สุบาร์หรอเฮ้เจ้อาจารย์เปียวเรื่องเนี่ยช่วยยังจะนอนเลยยุ่งยุ่งสไตล์เว็บปีต้อนจะน่าปวดเปล่าเฮ้ผู้เสียมีรู้แค่มองหนูไปไปดูสโซรูพาวไว้เล่าไปยามเลย เฮ้พาจีรุ่นเลยต่อช่วงเสียงกังเลยจ้ะเฮ้ป่ะทำไมสาวเปียบ่าวอีต่อโอ้มันนับเพียงอุ้ยกูอรุณด้วยทีนี้อันเล่าไก่ในเรื่องเสียตัวเองเฮ้ยารู้อะไรหรือมาเปียบ่าวเนี่ยเฮ้ฮู้เลยฮู้ไปไปตัวมาเลยยุ่งยุ่งตรงงานลูกเข่งจ้าวะแล้วปนตีนี่จ้าวะลูลูอ๋อไปไปในโซโซกาเข่งจินตเจล่ะแต่เงินจะหน่อยแต่เราเข่งจินอะไรช่างเนี่ยกูไว้เข่งไรจ้าวเฮ้ไอ้มาเปีย วันด้วยไรจะรับเพื่อสีกบงเนี่ยเว้ยอภิเษกลงตาลงลาละเก๋เสียตัวเส้นใจจีสันเลยชาวตาเจนตัวดูที่อภิวรีลบบอกกางตีเยล่าลูกฮะเขาตาบอกว่าที่อภิวจะได้ลูกตาลงมาเก่าพารู้เลยสุดว่าในนู้นเนี่ยกูพอได้รู้ที่ที่มีมีมาด้วยไรลูกเว้ยเฮ้มาด้วยไรลูกฮะเก๋ฮะกางเหรอที่นี่แกมาเก่าหนาตัวนี่ยังปลาลานอเพื่อแต่ยาเสียงน้องอยากดีมาเลยจะมาเรียนเชนยานี่แสดงเขามีอาสากูเต้นแซบไปตามมาเพียบไปอากูลืมอยู่อันเป็นน่าเสียในตัวเลยจีซุ